ܚܙܝܢ ܓܘ ܐܠܦܐ ܕܐܬܐ، ܐܫܘܪ ܡܪܘܡܐ ܐܬܐ، ܟܠ ܚܩܪܐ ܪܡܐ ܕܐܘܡܬܢ، ܐܬܘܪ ܝܡܐ ܕܐܡܘ̈ܬܐ، ܐܬܘܪ ܝܡܐ ܕܐܡܘ̈ܬܐ. ܢܝܢܘܐ ܒܚܙܝܢ ܕܘܪܬܐ، ܡܕܝܢܬܐ ܚܕܬܐ ܡܘܪܕܢܬܐ، ܐܬܪܢ ܠܦܪܕܝܣܐ ܚܕܝܪܐ، ܒܪܘܢܐ ܕܪܚܝܩܐ ܝܗܘܐ ܕܝܪܐ. ܥܡܢ ܚܙܝܢ ܚܕ ܥܡܐ، ܦܪܝܩܐ ܡܓܘܪܫܐ ܕܫܡܐ، ܕܠܐ ܫܒܛܐ ܒܟܠ ܫܘܝܘܬܐ، ܣܘܩܠܐ ܒܐܬܘܪܝܘܬܐ، ܐܬܘܪܝܘܬܐ. ܛܘܪܐ ܒܕܝܢ ܚܙܝܢ ܪܫܬܐ، ܦܪܝܩܬܐ ܡܢ ܚܘܛܐ ܕܪܫܬܐ، ܐܢ ܒܢܘܢ̈ܐ ܕܝܪܐ ܠܐܫܘܪ، ܠܝܡܐ ܐܬܘܪ ܡܕܪܫܬܐ، ܠܝܡܐ ܐܬܘܪ ܡܕܪܫܬܐ. ܬܠܝܩܐ ܒܝܬܐ ܟܠܕܝ̈ܐ، ܪܫܐ ܕܝܢܐ ܢܝܢܘܝ̈ܐ، ܥܠ ܨܕܪܝ ܚܙܝܢ ܐܬܢ، ܦܝܫܐ ܒܘܫ ܐܬܘܪܝܐ. ܠܝܬܢ ܐܚܪܢܐ ܫܒܥܝ̈ܐ، ܠܝܬܢ 25ܝ̈ܐ، ܟܠܢ ܒܢܘܢ̈ܐ ܕܚܕ ܝܡܐ، ܓܢܒܪ̈ܐ ܐܬܘܪ̈ܝܐ، ܐܬܘܪ̈ܝܐ. ܚܙܝܢ ܓܘ ܐܠܦܐ ܕܐܬܐ، ܦܠܓܐ ܕܕܘܢܝܐ ܒܠܝܡܬܐ، ܦܪܝܩܐ ܦܘܪܫܘܢܝܐ ܕܓܢܣܐ، ܫܘܝܐ ܒܢܘܢ̈ܐ ܥܡ ܒܢܬ̈ܐ، ܫܘܝܐ ܒܢܘܢ̈ܐ ܥܡ ܒܢܬ̈ܐ. ܐܢܫ̈ܐ ܓܘ ܐܠܦܐ ܕܐܬܐ، ܟܠ ܚܙܝܐ ܝܘܢ ܐܢܫ̈ܐ، ܗܘܢܢ̈ܐ ܦܪܝܩܐ ܡܦܠܫ̈ܐ، ܫܠܡܐ ܫܪܝܐ ܠܟܘܬܫ̈ܐ. ܐܪܥܐ ܚܙܝܢ ܡܐܟ ܓܢܬܐ، ܡܠܝܬܐ ܡܝܘܬܪܢܐ ܘܛܥܘܢܬܐ، ܟܠ ܚܕ ܓܒܐ ܚܕܘܬܐ، ܥܡܐ ܚܕܝܐ ܒܚܐܪܘܬܐ، ܚܐܪܘܬܐ. ܡܝܩܪ̈ܐ ܕܡܝܩܪ̈ܐ، ܚܕܐ ܓܗܐ ܩܒܠܘܟܘܢ ܒܫܝܢܐ ܠܪܩܝܬܐ ܘܚܙܘܐ ܕܐܬܘܪ. ܐܢܐ ܝܘܢ ܐܚܘܢܘܟܘܢ ܡܝܩܪܢܘܟܘܢ ܣܪܓܘܢ ܕܕܝܫܘ، ܒܬ ܡܩܪܒܢ ܩܐ ܕܝܘܟܘܢ ܚܕ ܚܘܪܙܐ ܣܦܪܝܐ ܘܬܫܥܝܬܢܝܐ، ܬܡܘܢܐ ܒܫܩܠܝܬܘܢ ܝܘܬܪܢܐ ܡܢ ܚܘܝܫܬܗ. ܐܕܝܘܡ ܡܚܘܒܐ ܝܘܢ ܕܕܥܪܚ ܓܘ ܣܦܪܝܘܬܐ ܕܐܘܡܬܢ، ܚܕܟܡܐ ܡܠܘܐ̈ܐ ܣܦܪܝܐ ܐܘܡܬܢܝܐ ܥܕܬܢܝܐ ܒܬ ܡܩܪܒܢ ܩܐ ܕܝܘܟܘܢ، ܕܝܢܐ ܐܣܝܪ̈ܐ ܒܨܒܘܬܐ ܐܘܡܬܢܝܬܐ ܐܫܘܪܝܬܐ. ܝܠܗ ܚܕ ܡܪܬܝܢܘܬܐ. ܐܝܢܐ ܚܕܟܡܐ نصيحة ܝܢ ܡܪܬܝܢܘܬܐ ܐܘܡܬܢܝܬܐ ܒܬ ܡܩܪܒܢ ܩܐ ܟܠܢ، ܐܢܐ ܕܒܚܘܫܐ ܡܢܘܟܘܢ ܗܠܒܬ. ܒܫܪܚ ܠܗ ܒܚܕܟܡܐ ܢܘܩܙ̈ܐ ܐܢܢܩܝ̈ܐ، ܕܝܢܐ ܡܪܐ ܕܝܘܬܪܢܐ ܩܐ ܚܡܝܬܐ ܕܐܝܬܘܬܐ ܕܐܘܡܬܢ. ܝܥܢܝ ܒܚܒܪܐ ܐܚܪܢܐ، ܡܘܕܝ ܝܢܐ ܐܢ ܢܘܩܙ̈ܐ ܐܢܢܩܝ̈ܐ ܩܐ ܚܡܝܬܐ ܕܐܝܬܘܬܐ ܕܚܕܐ ܐܘܡܬܐ، ܡܐܟ ܐܘܡܬܢ ܐܫܘܪܝܬܐ. ܕܝܠܢܐܝܬ ܐܘܡܬܐ ܐܫܘܪܝܬܐ، ܕܒܚܙܝܐ ܝܘܚ ܝܘܚ ܣܚܘܪܐ ܥܒܪܐ ܓܘ ܕܐܗܐ ܕܘܢܝܐ ܐܢ ܟܡܐ ܕܪ̈ܐ. ܩܐ ܚܡܝܬܐ ܕܐܝܬܘܬܐ ܕܐܘܡܬܢ، ܝܢ ܚܕܐ ܐܘܡܬܐ ܐܚܪܬܐ، ܐܝܬܢ ܚܡܫܐ ܢܘܩܙ̈ܐ ܓܪܓ ܢܛܪܚ ܠܗܘܢ ܘܚܡܚ ܠܗܘܢ، ܘܗܘܐ ܠܢ ܗܝܡܢܘܬܐ ܒܝܗ. ܩܐ ܚܡܝܬܐ ܕܐܝܬܘܬܐ ܕܐܘܡܬܢ ܐܫܘܪܝܬܐ، ܩܕܡ ܕܟܠܗ ܠܙܡ ܝܠܗ ܕܗܘܐ ܠܢ ܐܬܪܐ ܕܓܢܢ. ܐܗܐ ܝܠܗ ܚܕ must ܩܐ ܚܡܝܬܐ ܕܐܝܬܘܬܐ. ܐܢܝ ܒܝܕܥܝܐ ܝܘܢ ܐܢܐ ܐܢ ܟܡܐ ܕܪ̈ܐ ܐܚܢܢ ܐܬܪܢ ܝܗܒܚ ܡܢ ܐܝܕܐ، ܢܘܟܪܝܐ ܗܟܘܡܐ ܝܢܐ ܓܘܗ. ܐܝܢܐ ܐܗܐ ܠܐ ܝܠܗ ܡܥܢܝܘܗ ܩܕ ܐܚܢܢ ܠܐ ܟܠܫܚ ܕܗܘܐ ܠܢ ܐܬܪܐ ܕܓܢܢ ܕܥܬܝܕ، ܝܢ ܚܕܐ ܦܢܝܬܐ ܕܓܢܢ، ܝܢ ܚܕ ܫܘܠܛܢܐ ܥܕܬܢܝܐ ܕܓܢܢ. ܣܒܒ ܚܕܐ ܦܢܝܬܐ ܕܐܪܥܐ ܝܠܗ ܐܢܢܩܝܬܐ ܩܐ ܚܡܝܬܐ ܕܐܝܬܘܬܐ ܕܐܘܡܬܢ. ܒܙܝܬܘܢ ܟܡܐ ܟܬܘܢ ܝܠܗ ܗܕܝܐ ܕܐܚܢܢ ܚܡܚ ܠܗ ܐܝܬܘܬܢ، ܣܒܒ ܕܝܘܚ ܒܪܒܘܙܐ ܓܘ ܕܘܢܝܐ، ܒܢܝ̈ ܡܠܬܢ ܬܠܘܩܐ ܝܢܐ ܥܕܬܐ، ܪܙܐ ܘܪܝܙܐ، ܪܘܚܐ ܐܘܡܬܢܝܬܐ ܒܬܘܢܐ ܝܠܗ، ܙܒܘܢ ܗܘܝܐ ܝܠܗ، ܡܢ ܣܒܒ ܐܢ ܗܘܐ ܠܢ ܐܬܪܐ ܕܓܢܢ، ܗܘܐ ܠܢ ܐܬܪܐ ܕܓܢܢ، ܫܘܠܛܢܐ ܕܓܢܢ، ܗܝ ܥܕܢܐ ܒܬ ܚܡܚ ܗܘܐ ܠܗ ܐܝܬܘܬܢ، ܪܙܢ، ܪܝܙܢ، ܘܥܕܬܢ، ܠܫܢܢ، ܝܪܬܘܬܢ، ܟܠܗ ܒܬ ܢܛܪܚ ܗܘܐ ܠܗܘܢ. So ܩܐ ܚܡܝܬܐ ܕܐܝܬܘܬܐ ܕܚܕܐ ܐܘܡܬܐ ܐܬܪܐ ܠܙܡ ܝܠܗ. ܗܘ ܣܘܚܣܐ ܕܬܪܝ ܝܠܗ ܪܘܚܐ ܐܘܡܬܢܝܬܐ، ܕܐܢܝ ܟܐ ܚܫܒܢ ܝܠܗ ܒܘܫ ܥܠܝܬܐ ܡܢ ܟܠܗ. ܣܒܒ ܪܘܚܐ ܐܘܡܬܢܝܬܐ ܠܐ ܗܘܝ ܠܘܟ، ܗܝ ܥܕܢܐ ܐܬܪܐ ܒܬ ܝܗܒܬ ܠܗ ܡܢ ܐܝܕܘܟ، ܠܫܢܘܟ ܒܬ ܝܗܒܬ ܠܗ ܡܢ ܐܝܕܘܟ، ܪܙܘܟ ܪܝܙܘܟ ܒܬ ܝܗܒܬ ܠܗ ܡܢ ܐܝܕܘܟ، ܟܠ ܡܢܕܝ ܒܬ ܝܗܒܬ ܠܗ ܡܢ ܐܝܕܘܟ. ܐܢ ܒܚܫܒܬ ܩܕ ܐܗܐ ܕܘܢܝܐ ܟܠܗ ܝܠܗ ܐܬܪܐ ܕܝܘܟ، ܠܐ ܝܠܗ ܠܙܡ ܗܘܝ ܠܘܟ ܐܬܪܐ ܕܝܠܢܐ ܕܓܢܘܟ ܝܢ ܦܢܝܬܐ ܕܓܢܘܟ. ܗܘܬ ܚܕ internationalist، ܐܕ ܪܒܐ ܐܝܬܢ، ܐܝܐ ܟܐ ܐܬܝܐ ܐܝܡܢ ܪܘܚܐ ܐܘܡܬܢܝܬܐ ܗܘܐ ܠܗ ܙܒܘܢ ܓܘ ܚܕ ܦܪܨܘܦܐ. ܗܝ ܥܕܢܐ ܟܐ ܬܚܡܢ ܬܒܝܠܐܝܬ، ܠܐ ܬܚܡܢ ܒܘܬ ܐܬܪܐ ܕܓܢܗ، ܒܘܬ ܐܬܪܐ ܕܐܒܗ̈ܬܐ ܕܓܢܗ. So ܪܘܚܐ ܐܘܡܬܢܝܬܐ ܝܠܗ ܣܛܘܟܣܐ ܬܪܝܢܐ ܕܠܙܡ ܝܠܗ ܚܕ ܒܪܢܫܐ ܗܘܝ ܠܗ ܩܐ ܚܡܝܬܐ ܕܐܝܬܘܬܐ ܕܝܗ. ܪܘܚܐ ܐܘܡܬܢܝܬܐ، ܐܬܪܐ. ܬܠܬܐ ܝܠܗ ܢܛܪܬܐ ܕܠܫܢܐ ܕܐܘܡܬܘܟ. ܠܫܢܐ ܕܐ ܐܢ ܠܐ ܚܡܬ ܠܗ، ܗܝ ܥܕܢܐ ܡܥܢܝܐ ܝܠܗ ܐܝܬܘܬܐ ܕܝܘܟ ܡܫܬ ܡܢ ܦܬܐ ܕܕܘܢܝܐ. ܒܦܪܝܫܐܝܬ ܐܚܢܢ ܐܫܘܪ̈ܝܐ ܒܝܕܥܝܬܘܢ ܐܗܐ ܠܫܢܢ ܠܡܘܕܝ ܕܪܓܐ ܕܩܕܝܫܘܬܐ ܝܠܗ. ܣܒܒ ܝܠܗ ܠܫܢܐ ܕܐܠܗܐ ܗܘܡܙܡ ܠܗ ܒܝܗ ܘܡܪܢ ܝܫܘܥ ܡܫܝܚܐ ܘܟܠܗ ܫܠܝܚ̈ܐ ܕܡܪܢ ܝܫܘܥ ܡܫܝܚܐ. ܢܘܩܙܐ ܕܐܪܒܥܐ ܝܠܗ ܪܙܐ ܘܪܝܙܐ، ܦܚܠܝܬܘܢ ܠܝ، ܝܢ ܥܕܬܐ. ܐܢܝ characteristics ܕܐܘܡܬܐ ܐܫܘܪܝܬܐ. ܒܚܙܝܬܘܢ ܐܢ ܪܙܐ ܘܪܝܙܐ ܟܡܐ ܗܘܐ ܝܢܐ ܙܒܘܢ ܐܝܡܢ ܕܒܪܚܩܐ ܝܘܚ ܡܢ ܐܬܪܐ ܕܐܒܗ̈ܬܢ. ܠܐ ܝܠܗ ܥܒܪܐ ܚܕܟܡܐ ܫܢ̈ܐ ܡܢܫܘܝܐ ܝܘܚ ܐܢܐ ܥܕܬܐ ܢܓܒܐ ܕܐܘܡܬܢ، ܬܝܒܬܢ ܩܝܡܬܢ، ܚܠܝܬܢ، ܫܪ̈ܘܬܢ، ܝܘܡܢ̈ܐ ܡܕܝ̈ܐ. ܗܠ ܐܕܝܐ ܐܢܐ ܥܐܕܘ̈ܬܢ ܫܪܝܬܐ ܚܕܟܡܐ ܡܢܝܗܝ ܚܘܡܝܐ ܝܘܚ، ܡܢ ܣܒܒ ܓܘ ܒܢܝ̈ ܡܠܬܢ ܓܘ ܚܕܟܡܐ ܡܢܝܗܝ ܐܝܬ ܠܗܘܢ ܗܝ ܪܘܚܐ ܐܘܡܬܢܝܬܐ ܕܝܢܐ ܐܢܐ ܥܝܕ̈ܢ ܚܡܘܝܐ ܓܘ ܐܬܪ̈ܘܬܐ ܕܓܠܘܬܐ. ܗܝ ܪܘܚܐ ܐܘܡܬܢܝܬܐ ܫܩܠ ܠܗ ܡܢ ܗܕܟܐ ܦܪܨܘܦܐ، ܗܠ ܠܐ ܬܚܪܝ ܠܗܘܢ ܐܢܐ ܥܝܕ̈ܐ ܕܝܢ. ܐܝܟ ܕܐܝܬܢ ܠܐܟܐ ܓܘ ܐܡܪܝܟܐ ܐܬܘܪ̈ܝܐ، ܗܠ ܠܐ ܝܕܥܝ ܡܐܝܟܐ ܝܢܐ ܐܬܝܐ ܘܐܝܟܐ ܝܢܐ ܒܪܚܫܐ. ܕܚܡܫܐ ܝܠܗ ܗܝܡܢܘܬܐ. ܒܦܪܝܫܐܝܬ ܩܐ ܕܝܢ ܐܬܘܪ̈ܝܐ ܕܝܘܚ ܗܘܡܢܐ ܒܐܠܗܐ ܗܐ ܡܢ ܒܪܫܝܬ. ܗܝܡܢܘܬܐ ܡܫܝܚܝܬܐ ܓܪܓ ܢܛܪܚ ܠܗ ܘܚܡܚ ܠܗ ܘܒܘܫ ܡܩܘܚ ܠܗ. ܡܢ ܣܒܒ ܡܪܢ ܝܫܘܥ ܡܫܝܚܐ ܘܐܠܗܐ ܝܗܘܐ ܢܩܘܠܐ ܩܐ ܩܘܝܡܐ ܕܐܘܡܬܐ ܐܬܘܪܝܬܐ. So ܒܚܙܝܐ ܝܘܚ ܐܢܐ ܝܢܐ ܚܡܫܐ ܣܛܘܟܣ̈ܐ، ܚܡܫܐ ܒܢܘܪ̈ܐ ܐܢܐ ܩܪܢ ܠܗܘܢ ܩܐ ܚܡܝܬܐ ܕܐܝܬܘܬܐ ܕܐܘܡܬܐ. ܘܐܢܐ ܒܛܠܒܢ ܡܢ ܟܠ ܐܚܘܢܘ̈ܬܝ ܘܚܬܘ̈ܬܝ ܓܫܩܢ̈ܐ ܕܪܩܝܬܐ ܕܐܬܘܪ، ܕܠܐ ܡܢܫܝ ܠܗܘܢ ܐܢܐ ܚܡܫܐ ܣܛܘܟܣ̈ܐ. ܠܐ ܐܚܟܝ ܠܐ ܡܢܫܝ ܠܗܘܢ، ܐܝܢܐ ܦܠܚܝ ܩܕ ܡܟܡܠܝ ܠܗܘܢ. ܣܒܒ ܐܚܟܝ ܬܚܪܬ ܠܗܘܢ ܘܐܝܢܐ ܠܐ ܟܠܫܬ ܩܐ ܚܡܝܬܐ ܘܡܝܬܝ ܠܐܝܬܘܬܐ، ܟܠ ܦܘܠܚܢܘܟ ܝܠܗ ܬܘܗ ܒܘܗ. ܗܝܟ ܠܐ ܡܛܐ. So ܚܕ ܐܘܡܬܢܝܐ ܫܪܝܪܐ ܓܪܓ ܟܒܢ ܠܗ ܓܢܗ ܒܪܘܚܐ ܐܘܡܬܢܝܬܐ ܨܦܝܬܐ ܫܪܝܪܬܐ، ܠܐ ܪܘܚܐ ܐܘܡܬܢܝܬܐ ܙܝܦܢܬܐ ܥܠܕܝܢܬܐ. ܩܐ ܝܘܬܪܢܐ ܦܪܨܘܦܝܐ ܕܓܢܘܟ. ܐܝܢܐ ܩܐ ܝܘܬܪܢܐ ܕܥܡܘܟ، ܩܐ ܝܘܬܪܢܐ ܕܐܬܪܘܟ، ܩܐ ܝܘܬܪܢܐ ܕܡܠܬܘܟ. ܕܐܝܬ ܗܪ ܪܘܚܐ ܐܘܡܬܢܝܬܐ ܓܪܓ ܟܒܢܬ ܠܗ ܓܢܘܟ. ܠܐ ܝܠܗ ܚܕ ܪܘܚܐ ܕܫܒܛܢܝܘܬܐ ܝܢ ܩܒܝܠܝܘܬܐ. ܐܚܟܝ ܓܢܘܟ، ܥܫܝܪܬܐ ܕܓܢܘܟ، ܡܬܐ ܕܓܢܘܟ، ܡܪܥܝܬܐ ܕܓܢܘܟ. ܓܪܓ ܬܚܡܢܬ ܟܠܢܐܝܬ، ܠܐ ܦܪܨܘܦܐܝܬ. ܣܒܒ ܐܢ ܬܚܡܢܬ ܟܠܢܐܝܬ، ܗܝ ܥܕܢܐ ܪܘܚܐ ܐܘܡܬܢܝܬܐ ܒܬ ܚܝܠܢܐ ܓܘܘܟ. ܗܝ ܥܕܢܐ ܟܠ ܡܢܕܝ ܕܝܠܗ ܐܣܝܪܐ ܒܐܘܡܬܘܟ ܒܬ ܡܒܝܢ ܩܐ ܕܝܘܟ ܪܒܐ ܫܦܝܪܐ. ܪܒܐ ܛܝܡܢܐ ܒܬ ܡܒܝܢ ܩܐ ܕܝܘܟ. ܡܢ ܙܥܘܪܐ ܘܓܘܪܐ. ܟܒܢ ܓܢܘܟ ܒܪܘܚܐ ܐܘܡܬܢܝܬܐ ܫܪܝܪܬܐ. ܟܕ ܒܝܕܥܝܐ ܕܐܢܬ ܝܘܬ ܐܫܘܪܝܐ، ܒܪܘܢܐ ܕܫܡܫܐ ܩܕܡܝܐ. ܐܝܬܠܘܟ ܝܣܘܪܐ ܡܢ ܐܠܗܐ ܫܪܝܪܐ. ܐܗܐ ܪܘܚܐ ܐܘܡܬܢܝܬܐ ܠܕܐܢܝ ܒܢܘܪ̈ܐ ܓܪܓ ܦܝܫܐ ܒܢܝܬܐ. ܬܪܝ، ܟܠܫܚ ܕܗܘܝ ܠܢ ܒܝܬ ܡܥܡܪܐ ܕܓܢܢ، ܐܬܪܐ ܕܓܢܢ، ܫܘܠܛܢܐ ܝܬܢܝܐ ܕܓܢܢ. ܣܒܒ ܐܗܐ ܫܘܠܛܢܐ ܝܬܢܝܐ، ܐܗܐ ܐܬܪܐ ܕܓܢܐ، ܐܗܐ ܦܢܝܬܐ ܕܓܢܐ، ܚܟܡܬܐ ܠܓܢܐ ܠܓܢܐ، ܒܬ ܚܡܝܐ ܠܗ ܐܝܬܘܬܐ ܕܐܘܡܬܘܟ ܐܫܘܪܝܬܐ. ܘܠܝܬܘܟ ܠܐ ܡܫܡܪܬ ܠܗ ܠܕܐܗܐ. ܬܠܬܐ، ܠܫܢܐ. ܠܫܢܐ ܕܐܘܡܬܘܟ، ܠܫܢܐ ܐܬܘܪܝܐ. ܓܪܓ ܢܛܪܬ ܠܗ ܘܚܡܬ ܠܗ ܘܒܚܒܚܬ ܠܗ ܗܐ. ܐܢܐ ܪܒܐ ܓܗ̈ܐ ܐܡܝܪܐ ܝܘܢ، ܚܕ ܡܫܬܐܠܢܐ ܐܬܘܪܝܐ ܐܝܟܐ ܕܝܠܗ، ܐܢ ܠܐ ܝܕܥ ܠܗ ܠܫܢܐ ܐܬܘܪܝܐ ܪܒܐ ܨܦܝܝ، ܝܢ ܗܡܙܡ ܒܝܗ، ܝܢ ܟܬܒ ܒܝܗ، ܠܐ ܝܠܗ ܐܘܡܬܢܝܐ ܠܕܪܓܐ ܥܠܝܐ. ܐܘܡܬܢܝܐ ܐܘܡܬܢܝܐ ܝܠܗ. ܐܝܢܐ ܗܝ ܐܘܡܬܢܝܐ ܕܝܗ ܗܪ ܠܐ ܝܠܗ ܟܡܠܬܐ. ܐܢ ܠܐ ܝܕܥ ܠܗ ܠܫܢܐ ܕܝܗ، ܐܢ ܠܐ ܝܕܥ ܠܗ ܬܫܥܝܬܐ ܕܐܘܡܬܗ. ܣܒܒ ܚܙܝܐ ܝܘܚ ܙܒܘܢܘܬܐ ܓܘ ܚܕܟܡܐ ܡܫܬܐܠܢ̈ܐ، ܕܐܢܝ ܬܪܝ ܡܢܕܝܢ̈ܐ ܠܐ ܝܠܗ ܗܘܝܐ ܓܘܗ. ܠܫܢܐ ܐܬܘܪܝܐ ܪܒܐ ܙܒܘܢܐ ܝܠܗ ܟܣܠܗ، ܘܬܫܥܝܬܐ ܕܐܘܡܬܗ ܗܝܟ ܡܢܕܝ ܠܐ ܝܕܥܝ ܒܘܬ ܕܝܗ. ܕܬܐ ܐܢܬ ܡܝܠܗ ܡܘܕ ܠܗ ܡܫܬܐܠܢܐ ܕܚܕ ܓܒܐ ܦܘܠܝܛܝܩܝܐ، ܚܕ ܓܘܫܬܐ ܐܘܡܬܢܝܬܐ، ܝܢ ܓܘܫܬܐ ܫܘܬܦܝܬܐ. ܠܐ ܝܠܗ ܓܢܗܘ. ܣܒܒ ܠܐ ܝܠܗ ܒܝܕܥܝܐ. ܘܚܕ ܚܕ ܓܗܐ ܬܘܣܠܡܘܟ ܡܫܬܐܠܢܘܬܐ ܕܐܘܡܬܗ ܒܐܝܕܐ ܕܚܕ ܦܪܨܘܦܐ. ܡܢ ܓܒܐ ܕܐܙܠܚ ܩܕܡܐ ܕܝܪܚ ܠܒܬܪܐ. ܠܫܢܐ، ܬܫܥܝܬܐ ܐܢܢܩܝܬܐ ܝܠܗ ܕܦܝܫܝ ܢܛܝܪ̈ܐ. ܕܐܪܒܥܐ ܪ̈ܙܐ ܘܪ̈ܝܙܐ. ܥܕܬ̈ܐ. Characteristics ܕܐܘܡܬܢ ܐܫܘܪܝܬܐ. ܕܝܠܝܬ̈ܐ، ܕܝܠܝܬ̈ܐ، ܪ̈ܙܐ ܘܪ̈ܝܙܐ. ܘܕܚܡܫܐ ܘܐܚܪܬܐ ܝܠܗ ܗܝܡܢܘܬܢ ܡܫܝܚܝܬܐ. ܗܝܡܢܘܬܢ ܡܫܝܚܝܬܐ. ܐܝ ܝܠܗ ܚܡܝܬܐ ܕܐܝܬܘܬܐ ܕܡܠܬ. ܩܘܝܡܐ ܕܚܕ ܡܠܬ ܐܝܬ ܒܝܘܠܦܢܐ، ܟܡܐ ܙܝܕ ܝܘܠܦܢܐ ܓܘ ܕܗܝ ܐܘܡܬܐ، ܩܘܝܡܐ ܕܐܘܡܬܐ ܒܬ ܗܘܐ ܪܒܐ ܩܘܪܒܐ. ܩܡܘ ܐܡܪܢ؟ ܐܝܡܢ ܝܘܠܦܢܐ ܣܩܠܗ ܓܘ ܚܕ ܐܘܡܬܐ، ܝܘܠܦܢܐ ܒܬ ܒܪܐ ܦܪܡܝܬܐ، ܦܪܡܝܬܐ ܒܬ ܒܪܐ ܚܘܝܕܐ، ܚܘܝܕܐ ܒܬ ܒܪܐ ܚܝܠܐ، ܚܝܠܐ ܒܬ ܝܗܒܠ ܠܗ ܚܐܪܘܬܐ ܘܩܘܝܡܐ. ܐܚܢܢ ܪܒܐ ܓܗ̈ܐ ܕܒܝܩܚ ܡܢ ܐܠܬܚ ܘܣܝܩܐ ܠܥܠ. ܒܥܝܚ ܩܘܝܡܐ، ܗܪ ܐܕܝܐ، ܟܕ ܠܝܬܠܢ ܚܘܝܕܐ ܓܘ ܡܠܬܢ، ܠܝܬܠܢ ܦܪܡܝܬܐ ܓܘ ܡܠܬܢ، ܠܝܬܠܢ ܒܣ ܐܢܫ̈ܐ ܝܠܝܦ̈ܐ ܓܘ ܡܠܬܢ، ܐܝܢܐ ܒܥܝܚ ܩܘܝܡܐ. ܓܘ ܚܕ ܡܠܬ ܕܠܝܬܢ ܝܘܠܦܢܐ، ܠܝܬܢ ܦܪܡܝܬܐ، ܠܝܬܢ ܚܘܝܕܐ، ܠܐ ܗܘܐ ܠܗ ܚܝܠܐ ܩܐ ܩܘܝܡܐ. ܠܐ ܗܘܐ ܠܗ ܚܝܠܐ ܩܐ ܩܘܝܡܐ. ܝܘܠܦܢܐ ܒܬ ܐܬܐ first، ܗܘ ܩܕܡܝܐ، ܡܙܝܕܬܐ ܕܝܘܠܦܢܐ، ܡܙܝܕ ܝܘܠܦܢܐ ܒܘܬ ܬܫܥܝܬܘܟ، ܒܘܬ ܠܫܢܘܟ، ܒܘܬ ܪ̈ܙܐ ܘܪ̈ܝܙܘܟ، ܒܘܬ ܐܬܪܘܟ. ܡܙܝܕ ܠܗ ܝܘܠܦܢܘܟ ܒܘܬ ܕܐܢܝ ܢܘܩܙ̈ܐ ܐܢܢܩܝ̈ܐ. ܒܬ ܚܙܝܬ ܐܝܡܢ ܙܝܕ ܠܗ ܝܘܠܦܢܐ ܓܘ ܥܡܐ ܐܫܘܪܝܐ، ܗܘ ܝܘܠܦܢܐ ܡܝܬܐ ܦܪܡܝܬܐ. ܦܪܡܝܬܐ ܟܝܢܝܬܐ، ܟܝܢܝܬܐ ܝܠܗ ܦܪܡܝܬܐ ܦܠܛ ܡܢܗ ܚܘܝܕܐ. ܘܓܘ ܡܢ ܚܘܝܕܐ ܦܠܛ ܚܝܠܐ. ܘܡܢ ܕܗܘ ܚܝܠܐ ܡܓܘܫܡܢܐ ܗܝ ܐܘܡܬܐ ܒܬ ܡܛܝܐ ܠܦܘܪܩܢܐ، ܠܩܘܝܡܐ ܟܠܢܝܐ. ܩܘܝܡܐ ܕܚܕ ܡܠܬ ܝܠܗ ܝܘܠܦܢܐ، ܦܪܡܝܬܐ، ܚܘܝܕܐ، ܚܝܠܐ ܘܩܘܝܡܐ. ܒܢܘܪܐ ܝܢ ܣܘܨܐ ܩܐ ܡܢܦܠܬܐ ܕܚܕ ܐܘܡܬܐ، ܐܢܝ ܝܢܐ. ܬܠܩܬܐ ܕܕܘܒܪܐ ܛܒܐ ܘܐܝܬܘܩܘܢܝܐ ܓܘ ܕܗܝ ܡܠܬ. ܐܢ ܚܕ ܡܠܬ ܬܘܠܩܐ ܠܗ ܕܘܒܪܐ ܐܝܬܘܩܘܢܝܐ ܘܛܒܐ، ܗܝ ܡܠܬ ܒܬ ܢܦܠܐ. Sooner or later ܒܬ ܢܦܠܐ. ܐܝ ܕܬܪܝ، ܬܠܩܬܐ ܕܝܕܥܬܐ ܘܝܘܠܦܢܐ ܘܡܪܕܘܬܐ. ܐܢ ܬܠܩ ܠܗܘܢ ܡܢ ܓܘ ܚܕ ܡܠܬ، ܗܝ ܡܠܬ ܐܙܠܐ ܪܫܐ ܚܬܝܐ. ܬܠܬܐ، ܠܐ ܚܫܝܚܘܬܐ ܩܐ ܡܟܡܠܬܐ ܕܦܘܠܚܢܐ. ܡܬܝܬܐ ܕܚܕ ܦܪܨܘܦܐ ܓܘ ܡܫܬܐܠܢܘܬܐ، ܕܗܘ ܠܝܬ ܠܗ ܗܝ ܝܕܥܬܐ ܒܕܗܘ ܫܘܠܐ، ܠܝܬ ܠܗ ܝܘܠܦܢܐ، ܠܝܬ ܠܗ ܚܫܝܚܘܬܐ، ܗܝ ܡܠܬ ܐܙܠܐ ܠܒܬܪܐ. ܟܡܐ ܓܗ̈ܐ ܡܘܬܒܚ ܦܪ̈ܨܘܦܐ ܓܘ ܡܫܬܐܠܢܘܬܐ ܟܕ ܠܐ ܝܢܐ ܚܫܝܚ̈ܐ ܫܩܠܝ ܡܫܬܐܠܢܘܬܐ. ܐܝܢܐ ܡܘܬܒܚ ܬܡܐ ܣܒܒ ܝܢܐ ܒܢܝ̈ عشيرة ܕܝܝ، ܒܢܝ̈ ܚܙܡܝ ܝܠܗ، ܕܘܣܬܝ ܝܠܗ، ܒܢܝ̈ ܐܬܪܝ ܝܠܗ، ܒܢܝ̈ ܥܕܬܝ ܝܠܗ. ܠܐ ܚܫܝܚܘܬܐ ܩܐ ܡܟܡܠܬܐ ܕܦܘܠܚܢܐ ܝܠܗ ܚܕ ܡܢ ܥܠܬ̈ܐ ܡܦܠܬܐ ܕܐܘܡܬܐ. ܕܐܪܒܥܐ، ܚܙܝܬܐ ܕܒܨܘܪܘܝܬ̈ܐ ܓܘ ܚܕ ܐܘܡܬܐ ܘܚܡܝܬܐ ܕܫܬܩܐ ܒܘܬ ܕܝܗ. ܘܐܝܐ ܗܘܝܬܐ ܝܠܗ ܓܘܢ ܐܚܢܢ ܐܬܘܪ̈ܝܐ. ܐܢܐ ܠܒܠܝ ܝܠܗ ܐܝܡܢ ܫܘܪܝܐ ܠܢ ܐܝ ܫܘܬܐܣ ܒܕܪܢ، ܝܗܘܐ ܚܕ shock treatment ܝܗܒܠܢ ܩܐ ܕܐܗܐ ܩܘܒܘܚܬܐ ܕܐܬܘܪ̈ܝܐ ܕܒܚܝܐ ܠܐܟܐ ܓܘ Stanislaus County. ܣܒܒ ܐܝܡܢ ܫܘܬܐܣ ܒܥܕܢܐ ܕܝܠܝܕܘܬܐ، ܫܘܪܝܐ ܠܢ ܥܒܕ ܠܢ قيامات. ܟܠ ܒܨܘܪܘܝܬ̈ܐ ܕܝܘܚ ܒܚܙܝܐ، ܐܚܢܢ ܝܘܚ ܚܡܫܐ ܐܣܟܘܠܝ̈ܐ ܬܙܐ ܐܬܝܐ ܡܢ ܐܬܪܐ ܕܥܝܪܩ. ܚܡܫܐ ܐܣܟܘܠܝ̈ܐ ܝܘܚ ܝܠܘܦ̈ܐ ܐܬܝܐ ܡܢ ܐܬܪܐ ܕܥܝܪܩ، ܐܬܝܢܐ ܠܐܟܐ ܓܘ ܕܐܗܐ ܦܢܝܬܐ. ܠܐ ܝܘܢ ܒܐܡܪܐ ܠܝܬ ܗܘܐ ܪܘܚܐ ܐܘܡܬܢܝܬܐ ܓܘ ܒܢܝ̈ ܡܠܬܢ ܠܐܟܐ، ܐܝܬ ܗܘܐ. ܐܝܢܐ ܡܢ ܕܗܝ ܪܘܚܐ ܐܘܡܬܢܝܬܐ Americanized، ܗܐ؟ Americanized ܝܗܘܐ. ܟܠܗ ܐܡܪܝܟܝ̈ܐ ܩܐ ܕܝܠܗ ܠܐܟܐ. We gave him a shock treatment. ܛܒܥ ܠܢ ܡܓܠܬܐ ܕܒܝܬ ܢܗܪܝܢ، ܦܬܚ ܠܢ ܦܪܣܩܠܐ، ܘܫܘܪܐ ܠܗ ܗܡܙܘܡܐ ܕܪܩܘܒܠ ܕܐܢܝ ܒܨܘܪ̈ܝܬܐ ܒܚܙܝܐ ܝܘܚ ܓܘ ܡܠܬܢ ܘܡܪܘܚܐ ܪܘܚܢ ܐܘܡܬܢܝܬܐ. ܚܙܝܬܐ ܕܒܨܘܪ̈ܝܬܐ ܘܚܡܝܬܐ ܕܫܬܩܐ ܒܘܬ ܕܝܗ ܝܠܗ ܚܕ ܡܢ ܥܠܬ̈ܐ ܕܢܦܠܬܐ ܕܡܠܬ. ܕܚܡܫܐ، ܝܠܗ ܗܝ ܬܠܩܬܐ ܕܪܘܚܐ ܐܘܡܬܢܝܬܐ. ܗܪ ܬܠܝܩ ܠܗ ܪܘܚܐ ܐܘܡܬܢܝܬܐ ܡܢ ܓܘ ܚܕ ܡܠܬ ܚܫ ܠܘܟ ܒܝܗ. ܣܒܒ ܗܝ ܪܘܚܐ ܐܘܡܬܢܝܬܐ ܝܠܗ ܡܚܕܝ ܫܘܠܛܐ، ܡܚܕܝ crazy glue، ܕܫܝܐ ܠܗ ܟܠ ܡܢܕܝܢ̈ܐ ܒܥܘܕܠܐ. ܟܐ ܒܪܝܐ ܚܘܒܐ ܕܐܘܡܬܐ ܓܘ ܚܕ ܦܪܨܘܦܐ، ܓܘ ܚܕ ܥܠܝܡܐ، ܓܘ ܚܕ ܥܠܡܬܐ. ܐܝܡܢ ܟܓܒܝܢܐ ܓܢܗ ܒܪܘܚܐ ܐܘܡܬܢܝܬܐ. So ܬܚܪܬ ܠܗܘܢ ܚܡܫܐ ܝܢܐ. ܚܡܫܐ ܐܣܛܘܩܣ̈ܐ ܝܢܐ ܩܐ ܚܡܝܬܐ ܕܐܝܬܘܬܐ ܕܚܕ ܐܘܡܬܐ، ܝܠܗ ܐܬܪܐ، ܪܘܚܐ ܐܘܡܬܢܝܬܐ، ܠܫܢܐ، ܪܙܐ ܘܪܝܙܐ ܘܗܝܡܢܘܬܐ. ܘܚܡܫܐ ܢܘܩܙ̈ܐ ܐܝܬܢ ܩܡ ܢܦܠܬܐ ܕܚܕ ܡܠܬ، ܝܠܗ ܬܠܩܬܐ ܕܕܘܒܪܐ ܛܒܐ ܘܐܝܬܝܩܘܢܝܐ، ܬܠܩܬܐ ܕܝܕܥܬܐ ܘܝܘܠܦܢܐ ܘܡܪܕܘܬܐ، ܠܐ ܚܫܝܚܘܬܐ ܩܡ ܟܡܠܬܐ ܕܦܘܠܚܢܐ، ܚܙܝܬܐ ܕܒܨܘܪ̈ܝܬܐ ܘܚܡܝܬܐ ܕܫܬܩܐ، ܘܕܚܡܫܐ ܬܠܩܬܐ ܕܪܘܚܐ ܐܘܡܬܢܝܬܐ. ܐܘܦ ܙܐ ܩܐ ܪܘܚܐ ܕܟܠܫܬܐ ܐܝܬ ܠܘܟ ܬܪܝ ܐܘܪ̈ܚܬܐ. ܝܢ ܒܠܫܢܐ ܥܪܒܝܐ ܩܐ ܠܗ الروح المعنوية. ܩܕ ܝܗܒܬ ܩܐ ܓܢܘܟ ܚܕ ܪܘܚܐ ܕܟܠܫܬܐ، ܪܘܚܐ ܕܚܘܦܛܐ، ܬܪܝ ܡܢܕܝܢ̈ܐ ܐܢܢܩܝܐ ܝܢܐ ܩܐ ܕܝܘܟ. ܩܕܡܝܬܐ ܝܠܗ ܡܟܡܠܬܐ ܕܘܠܝܬܘܟ، ܩܕ ܘܠܝܬܘܟ ܡܟܡܠܬ ܠܗ ܒܟܡܝܠܘܬܐ. ܠܐ ܫܘܠܘܟ ܫܒܩܬ ܠܗ ܒܦܠܓܐ ܘܥܪܩܬ ܡܢ ܕܗܝ ܡܫܬܐܠܢܘܬܐ ܕܦܝܫܐ ܝܗܒܠܬܐ ܩܐ ܕܝܘܟ. ܣܒܒ ܟܡܐ ܓܗ̈ܐ ܚܙܝܐ ܝܘܚ ܚܘܪܙܐ ܦܝܫܐ ܝܢܐ ܫܘܪܝܐ، ܡܢ ܩܕܡ ܥܕܢܐ ܗܡܙܡܝܬ̈ܐ ܒܚܝܠܢ̈ܐ ܘܓܘܪ̈ܐ ܘܗܕܟܐ ܒܬ ܥܒܕܚ ܘܗܕܟܐ ܒܬ ܟܠܫܚ ܘܗܕܟܐ ܒܬ ܥܒܕܚ، ܘܫܪܚ ܠܗ ܦܘܠܚܢܐ. ܐܝܢܐ ܠܐ ܓܪܫܐ ܚܕ ܬܪܝ ܬܠܬܐ ܝܘܡܢ̈ܐ ܚܪܬܐ ܬܪܝ ܚܕ ܒܚܙܬ ܗܘ ܦܪܨܘܦܐ ܕܝܠܗ ܐܢܝ ܬܚܡܢܝܬ̈ܐ، ܝܥܢܝ ܡܘܩܪܒܐ ܘܗܘ ܝܠܗ ܪܫܐ ܕܪܘܡܓܐ، ܩܕ ܐܝܕܬܗ ܪܦܝ، ܬܠܝܩ ܠܗ ܐܘܦ ܬܘܙܘܠܐ ܒܝܢܐ. ܩܐ ܚܠܡܬܐ ܕروح المعنوية، ܝܥܢܝ ܩܐ ܚܠܡܬܐ ܕܪܘܚܐ ܕܟܠܫܬܐ، ܝܠܗ ܕܡܟܡܠܬ ܠܗ ܗܝ ܘܠܝܬܘܟ ܒܟܡܝܠܘܬܐ. ܠܐ ܫܒܩܬ ܠܗ ܒܦܠܓܐ. ܩܕ ܐܡܪܬ ܒܬ ܐܬܐ ܚܕ ܐܚܪܢܐ ܡܢ ܒܬܪ ܡܢܝ، ܡܟܡܠ ܠܗ. ܐܝܓܗ ܗܘ ܕܐܬܐ ܡܢ ܒܬܪ ܡܢܘܟ ܒܬ ܐܬܐ ܡܚܕܝܘܟ. ܐܝ ܕܬܪܝ، ܦܠܚܬܐ ܥܡ ܐܚܪ̈ܢܐ ܒܟܡܝܠܘܬܐ. ܐܝܡܢ ܝܘܬ ܦܠܚܐ ܓܘ ܚܕ ܝܗܠܐ، ܚܕ ܕܣܬܐ، ܓܘ ܚܕ ܣܝܥܬܐ ܝܘܬ، ܝܠܗ ܥܕܬܢܝܬܐ، ܝܠܗ ܫܘܬܦܝܬܐ، ܝܠܗ ܐܘܡܬܢܝܬܐ، ܝܠܗ ܦܘܠܝܛܝܩܝܬܐ، ܓܪܓ ܦܠܚܬ ܡܢܝܗܝ ܒܟܡܝܠܘܬܐ. ܠܐ ܠܒܘܟ ܗܘܐ ܒܬܫܘܝܫܬܐ ܩܕ ܘܠܝܬܘܟ ܠܐ ܡܟܡܠܬ ܠܗ. ܝܥܢܝ you give it all you can. ܟܠܗ ܗܘ ܚܝܠܐ ܕܐܝܬܠܘܟ ܝܗܒܬ ܠܗ ܓܘ ܕܗܝ ܡܫܬܐܠܢܘܬܐ، ܐܝܢܐ ܥܡ ܐܚܘܢܘ̈ܬܘܟ، ܚܬܘ̈ܬܘܟ، ܡܢܘܟ ܦܠܚܐ ܓܪܓ ܦܠܚܝܬܘܢ ܐܝܟ ܚܕ ܝܗܠܐ، ܐܝܟ ܚܕ teamwork. ܫܘܠܘܟ ܡܟܡܠܬ ܠܗ ܥܡ ܐܚܪ̈ܢܐ ܒܟܡܝܠܘܬܐ. ܘܐܝܢܐ ܗܘ ܩܕܡܝܐ ܝܠܗ ܘܠܝܬܘܟ ܡܟܡܠ ܠܗ ܒܟܡܝܠܘܬܐ. ܐܢ ܐܢܝ ܬܪܝ ܡܢܕܝܢ̈ܐ ܥܒܝܕܐ ܠܘܟ، ܒܚܙܬ ܗܝ روح المعنوية ܕܝܘܟ، ܗܝ ܪܘܚܐ ܕܟܠܫܬܐ ܟܡܐ ܚܝܠܢܬܐ ܝܗܘܝܐ. ܐܚܢܢ ܐܗܐ ܡܢܕܝ ܚܙܝܘܚ ܠܐܟܐ ܓܘ ܫܘܬܐܣܐ ܕܒܝܬ ܢܗܪܝܢ. ܣܒܒ ܠܐܟܐ ܓܘ ܫܘܬܐܣܐ ܕܒܝܬ ܢܗܪܝܢ ܝܠܗ teamwork. ܐܡܝܢܐܝܬ ܗܕܡܢ ܘܟܠ ܐܢܫ̈ܐ ܝܕܥܝ ܩܕ ܐܚܢܢ ܗܘ ܬܓܒܪܢܐ ܕܦܪܫܚ ܠܗ ܩܐ ܬܓܒܪܢܘܬܐ ܕܫܘܬܐܣܐ ܕܒܝܬ ܢܗܪܝܢ، ܗܘܝܐ ܝܠܗ ܐܝܟ ܚܕ ܪܡܙܐ ܕܪܝܫܢܘܬܐ ܓܘ ܫܘܬܐܣܐ ܕܒܝܬ ܢܗܪܝܢ. ܗܝܟ ܚܝܠܐ ܠܝܬܢ ܓܘ ܐܝܕܐ. ܚܝܠܐ ܝܠܗ ܓܘ ܟܠܗ ܗܕܡܐ ܕܡܘܬܒܐ ܕܫܘܬܐܣܐ ܕܒܝܬ ܢܗܪܝܢ. ܠܐ ܝܠܗ ܥܒܕܬ ܚܘܝܬܐ؟ ܕܒܪ. ܐܢܐ ܣܒܒ ܐܗܐ ܫܘܬܐܣܐ ܚܕ ܚܫܐ ܝܠܗ ܒܡܢܬܝܬܐ ܠܩܕܡܐ. ܡܕܒܩܐ ܡܢ ܫܘܬܦܘܝܬ̈ܢ ܘܕܘܟܢ̈ܐ ܐܚܪ̈ܢܐ ܕܝܗܘܝ ܢܪܗܛܘܝܬ̈ܐ ܘܦܠܫ̈ܐ ܥܠ ܪܝܫܢܘܬܐ ܘܥܠ ܡܕܒܪܢܘܬܐ، ܐܗܐ ܓܒܐ ܕܝܝ ܝܠܗ ܘܓܒܐ ܕܝܘܟ ܝܠܗ، ܐܗܐ ܐܢܫܐ ܠܐ ܝܠܗ ܚܫܝܚܐ ܣܒܒ ܐܘܐ ܡܢ ܦܠܢ ܥܘܡܪܐ ܝܠܗ ܘܡܢ ܦܠܢ ܥܕܬܐ ܝܠܗ. ܠܐܟܐ ܓܘ ܫܘܬܐܣܐ ܕܒܝܬ ܢܗܪܝܢ ܠܐ ܚܙܝܬ ܠܗ ܐܗܐ ܡܣܠܐ. ܐܗܐ ܫܘܬܐܣܐ ܦܝܫܐ ܝܠܗ ܒܢܝܐ ܒܐܬܘܪ̈ܝܐ ܐܬܝܢܐ ܕܐܝܪܢ، ܥܝܪܩ، ܠܒܢܢ، ܣܘܪܝܐ، ܬܘܪܟܝܐ، ܚܙܝܬ ܠܗܘܢ ܟܠ ܡܪܥܝܬܐ ܕܒܢܝ̈ ܐܘܡܬܢ ܐܬܘܪܝܐ ܚܙܝܬ ܠܗܘܢ ܗܕܡ̈ܐ ܠܐܟܐ ܓܘ ܫܘܬܐܣܐ ܕܒܝܬ ܢܗܪܝܢ. ܠܐ ܐܕܝܐ، ܐܝܢܐ ܗܪ ܡܢ ܫܪܝܬܐ. ܣܒܒ ܠܐܟܐ ܓܘ ܕܐܗܐ ܫܘܬܐܣܐ ܕܒܝܬ ܢܗܪܝܢ ܐܝܬ ܪܘܚܐ ܕܟܠܫܬܐ. ܪܘܚܐ ܕܟܠܫܬܐ. ܠܐ ܝܘܢ ܒܐܡܪܐ ܠܝܬܠܢ ܗܘܝܐ ܦܪܨܘܦܐ ܠܐܟܐ ܐܬܝܐ ܝܢܐ ܛܘܠܐ ܝܢܐ ܚܕ ܛܘܠܬܐ ܒܬܪ ܕܐܗܐ ܬܘܙܝܠܐ ܝܠܗ ܡܒܝܘܢܐ، ܗܘܝܐ ܝܠܗ ܡܢ ܗܕܟܐ ܦܪܨܘܦܐ. ܐܝܢܐ ܝܕܝܥܐ ܝܘܚ ܕܐܟܝ ܦܪܩܐ ܡܢ ܗܕܟܐ ܦܪܨܘܦܐ ܠܐܟܐ ܓܘ ܫܘܬܐܣܐ ܕܒܝܬ ܢܗܪܝܢ. ܣܒܒ ܐܝܟܐ ܕܚܕ ܪܘܚܐ ܐܘܡܬܢܝܬܐ ܨܦܝܬܐ ܘܫܪܬܐ ܒܥܡܪܐ ܝܠܗ، ܬܡܐ ܠܝܬܢ ܗܡܙܡܝܬ̈ܐ ܝܢ ܫܘܠܢ̈ܐ ܕܫܢܛܠ ܡܢܛܠ، ܝܢ ܚܙܝܬܐ ܕܦܬܐ، ܝܢ ܡܫܦܪܬܐ. ܐܡܪܢ ܠܗܘܢ ܚܕܟܡܐ ܒܘܬ ܢܘܩܙ̈ܐ ܐܢܢܩܝ̈ܐ ܩܐ ܡܟܡܠܬܐ ܕܘܠܝܬܐ. ܚܕ ܐܢܫܐ ܐܝܡܢ ܦܝܫܐ ܝܠܗ ܝܗܒܐ ܡܫܬܐܠܢܘܬܐ، ܓܪܓ ܕܐܢܝ ܡܣܠܐ، ܕܐܢܝ ܬܠܬܐ ܐܪܒܥܐ ܐܫܬܐ ܢܘܩܙ̈ܐ ܗܘܝ ܠܗ ܗܝܡܢܘܬܐ. ܗܘܝ ܠܘܟ ܗܝܡܢܘܬܐ ܨܦܝܬܐ ܒܢܝܫܐ. ܓܘ ܟܠ ܣܝܥܬܐ ܕܥܒܪܬ، ܓܘ ܟܠ ܫܘܬܦܘܬܐ ܕܥܒܪܬ، ܓܘ ܟܠ ܓܒܐ، ܗܘ ܓܒܐ ܝܨܝܬ ܠܗ ܚܕ ܢܝܫܐ ܓܘ ܚܝܘܬܐ، ܠܐ ܐܝܬ ܠܗ ܢܝܫܐ. So ܐܢ ܐܢܬ ܗܘܝܬ ܗܕܡܐ ܕܗܝ ܣܝܥܬܐ، ܓܪܓ ܗܘܝ ܠܘܟ ܗܝܡܢܘܬܐ ܩܘܝܬܐ ܒܕܗܘ ܢܝܫܐ ܕܥܒܪܬ ܓܘ ܕܗܝ ܣܝܥܬܐ، ܝܢ ܓܘ ܕܗܝ ܩܘܒܘܚܬܐ ܕܗܘ ܟܢܫܐ ܕܝܠܗ ܓܡܝܥܐ ܓܘ ܕܗܝ ܣܝܥܬܐ ܝܢ ܫܘܬܦܘܬܐ. ܓܪܓ ܗܘܝ ܠܘܟ ܗܝܡܢܘܬܐ ܩܘܝܬܐ ܒܕܗܘ ܢܝܫܐ. ܠܐ ܗܘܝܬ ܕܒܠܒܢܐ، ܠܐ ܗܘܝܬ ܫܟܟܢܐ ܒܗܝܡܢܘܬܘܟ ܠܕܗܘ ܢܝܫܐ ܕܗܝ ܣܝܥܬܐ، ܗܘ ܓܒܐ ܕܕܒܪܐ ܡܢܗ. ܟܠ ܝܘܡܐ ܫܩܠܬ ܡܘܡܝܬܐ ܓܘ ܚܕܐ ܕܘܟܬܐ. ܘܟܡܐ ܕܚܕ ܦܪܨܘܦܐ ܚܙܝܐ ܝܘܚ ܐܚܢܢ ܐܫܘܪ̈ܝܐ، ܟܠ ܝܘܡܐ allegiance ܕܝܗܝ ܫܚܠܦܝ ܠܗ. ܟܠ ܝܘܡܐ ܚܕܐ ܡܘܡܝܬܐ ܫܩܠܝ. ܘܠܐ ܐܠܗܐ ܒܝܘܡܐ ܕܕܝܘܢ ܠܐ ܒܬ ܬܚܪ ܠܗ ܐܢܝ ܡܘܡܝܬܐ ܕܝܘܟ. ܕܝܘܬ ܡܘܦܠܚܐ ܫܡܐ ܕܐܠܗܐ ܒܕܘܓܠܐ ܠܝܘܬܪܢܘܟ ܦܪܨܘܦܝܐ. ܩܕܡ ܟܠܗ، ܩܕ ܘܠܝܬܘܟ ܡܟܡܠܬ ܠܗ ܒܨܦܝܘܬܐ ܘܒܟܡܝܠܘܬܐ، ܓܪܓ ܗܘܝ ܠܘܟ ܢܝܫܐ، ܝܢ ܗܝܡܢܘܬܐ ܕܗܘ ܢܝܫܐ ܕܐܢܬ ܥܒܪܬ ܩܕ ܡܟܡܠܬ ܠܗ. ܘܩܘܬܐ ܕܐܗܐ ܫܘܠܐ ܝܠܗ ܒܥܝܬ ܠܘܟ ܦܪܡܬ ܠܗ ܗܘ ܢܝܫܐ، ܗܘܝ ܠܘܟ ܗܝܡܢܘܬܐ ܒܕܗܘ ܢܝܫܐ، ܗܘܝ ܠܘܟ ܗܝ ܡܨܝܬܐ ܕܡܛܬ ܠܕܗܘ ܢܝܫܐ، ܘܦܠܚܬܐ ܕܠܐ ܟܠܝܬܐ ܩܕ ܡܛܬ ܠܕܗܘ ܢܝܫܐ. ܕܬܪܝ، ܗܝܡܢܘܬܐ ܗܘܝ ܠܘܟ ܒܕܗܝ ܡܗܕܝܢܘܬܐ ܕܓܘ ܕܗܝ ܣܝܥܬܐ ܕܗܘܝ ܠܘܟ. ܗܝ ܪܫܢܘܬܐ ܝܠܗ، ܗܝ ܡܕܒܪܢܘܬܐ ܝܠܗ، ܟܡܐ ܕܩܪܬ ܠܗ. ܗܘܝ ܠܘܟ ܗܝܡܢܘܬܐ ܒܝܗ. ܣܒܒ ܐܢ ܠܐ ܗܘܝ ܠܘܟ ܐܢܬ ܗܝܡܢܘܬܐ ܒܕܗܝ ܪܫܢܘܬܐ، ܗܘ ܐܚܪܢܐ ܕܝܠܗ ܗܕܡܐ ܕܗܝ ܫܘܬܦܘܬܐ، ܠܐ ܗܘܝ ܠܗ ܗܝܡܢܘܬܐ ܒܕܗܝ ܪܫܢܘܬܐ. ܒܣ ܐܗܐ ܪܫܢܘܬܐ ܡܘ ܡܨܝܐ ܥܒܕܐ؟ ܐܝܟܐ ܒܬ ܡܛܝܐ ܐܗܐ ܪܫܢܘܬܐ ܕܗܝ ܣܝܥܬܘܟ ܝܠܗ ܗܝ ܓܒܐ ܕܝܘܟ؟ ܬܠܬܐ، ܗܘܝ ܠܘܟ ܚܕ ܪܥܫܬܐ ܡܫܬܪܟܢܬܐ ܕܪܩܘܒܠ ܕܫܡܢ ܕܐܘܡܬܘܟ. ܣܒܒ ܐܢ ܪܥܫܬ ܩܕ ܐܘܡܬܘܟ ܐܝܬ ܠܗ ܒܥܠܕܒܒ̈ܐ، ܐܝܬ ܠܗ ܕܫܡܢ̈ܐ، ܓܘܢܝ̈ܐ ܘܒܪ̈ܝܐ، ܗܝ ܥܕܢܐ ܒܘܫ ܚܙܝܬ ܠܗ ܗܝ ܪܘܚܐ ܐܘܡܬܢܝܬܐ ܫܚܝܢܬܐ ܝܗܘܐ ܓܘܘܟ. ܘܟܡܐ ܨܦܝܝ ܝܠܗ ܓܘ ܕܐܢܝ ܐܓܘܢ̈ܐ ܐܘܡܬܢܝ̈ܐ، ܐܢ ܦܪ̈ܨܘܦܐ ܕܝܢܐ ܫܪܘܟ ܓܘ ܕܐܢܝ ܫܘܠ̈ܐ ܐܘܡܬܢܝ̈ܐ، ܪܥܫܝ ܒܗܝ ܪܥܫܬܐ ܕܪܩܘܒܠ ܕܫܡܢ، ܝܢ ܕܪܩܘܒܠ ܒܥܠܕܒܒ̈ܐ ܕܐܘܡܬܘܟ. ܐܘܦ ܙܐ ܟܐ ܐܡܪܝ ܩܕ ܚܕ ܡܢ ܦܨܘܠܝܬ̈ܐ ܩܐ ܡܟܡܠܬܐ ܕܘܠܝܬܘܟ ܐܘܡܬܢܝܬܐ ܝܠܗ ܕܗܘܝ ܠܘܟ ܗܝܡܢܘܬܐ ܒܡܒܘܥܐ ܕܟܘܢܫ ܡܛܥܢܘܝܬ̈ܐ، ܡܓܪܩܝܬܐ ܕܐܬܘܪ. ܣܒܒ ܡܒܘܥܐ ܕܟܘܢܫ ܡܛܥܢܘܝܬ̈ܐ ܝܢ mass media، ܐܝܛܠܝ ܚܕ ܓܪܐ ܪܒܐ ܚܝܠܢܐ ܩܐ ܡܪܥܫܬܐ، ܩܐ ܗܓܫܬܐ ܕܪܘܚܐ ܕܚܕܐ ܐܘܡܬܐ. ܗܪ ܕܝܘ ܡܚܙܝܐ ܪܩܝܬܐ ܕܐܬܘܪ. ܘܐܝ ܪܒܐ ܫܪܝܪܬܐ ܝܠܗ. ܘܐܢܐ ܣܙܓܘܪܐ ܝܘܢ ܡܢܗ 100 ܩܐ 100. ܐܝ ܚܙܘܟ ܒܥܝܢܐ ܕܓܢܢ ܠܐܟܐ ܓܘ ܫܬܐܣܐ ܐܘܡܬܢܝܬܐ ܕܐܬܘܪ. So ܩܐ ܡܟܡܠܬܐ ܕܘܠܝܬܘܟ ܐܘܡܬܢܝܬܐ، ܩܕ ܗܝ ܪܘܚܐ ܕܟܠܫܬܐ ܕܒܪܝܐ ܓܘܘܟ، ܗܝ روح المعنوية، ܩܕ ܡܟܡܠܬ ܠܗ ܦܘܠܚܢܘܟ ܒܟܡܝܠܘܬܐ، ܕܝܠܗ ܚܕ ܡܢ ܐܣܛܘܟܣ̈ܐ ܩܐ ܩܘܝܡܐ ܕܚܕܐ ܐܘܡܬܐ، ܗܘܝ ܠܘܟ ܗܝܡܢܘܬܐ ܩܘܝܬܐ ܒܢܝܫܘܟ، ܗܘܝ ܠܘܟ ܗܝܡܢܘܬܐ ܒܪܫܢܘܬܐ ܝܢ ܡܗܕܝܢܘܬܐ ܕܗܝ ܣܝܥܬܐ ܝܢ ܗܘ ܓܒܐ ܕܝܘܟ، ܗܘܝ ܠܘܟ ܚܕ ܪܥܫܬܐ ܕܪܩܘܒܠ ܕܫܡܢ. ܐܘܦ ܙܐ ܗܘܝ ܠܘܟ ܗܝܡܢܘܬܐ ܒܟܘܢܫ ܡܛܥܢܘܝܬ̈ܐ، ܕܗܘ ܓܘܫܡܐ ܕܐܝܬ ܠܘܟ، ܝܢ ܗܝ ܣܝܥܬܐ ܕܐܝܬ ܠܘܟ. ܐܘܦ ܙܐ ܩܕ ܡܓܒܢܬ ܠܗ ܓܢܘܟ ܒܚܕܐ ܪܘܚܐ ܥܠܝܬܐ، ܕܗܘܝܐ ܐܘܡܬܢܝܬܐ، ܗܘܝܐ ܕܟܝܬܐ، ܠܐ ܙܝܦܢܬܐ، ܐܝܬܢ ܬܠܬܐ ܩܢܘܢ̈ܐ ܟܐ ܗܩܝ، ܟܠ ܦܝܠܣܘܦ̈ܐ ܐܡܪܝ، ܐܢܐ ܩܢܘܢ̈ܐ ܩܪܝ ܩܢܘܢ̈ܐ ܫܬܐܣܝ̈ܐ ܕܚܣܝܬ. ܝܢ ܓܒܢܬ ܠܗ ܓܢܘܟ ܒܕܐܢܐ ܕܝܠܝܬ̈ܐ، ܗܝ ܥܕܢܐ 100 ܩܐ 100 ܒܬ ܗܘܬ ܓܠܒܢܐ. ܓܘ ܟܠ ܫܘܠܐ ܫܪܬ ܠܗ ܒܬ ܗܘܬ ܓܠܒܢܐ. ܢܐ ممكن ܝܠܗ ܢܦܠܬ ܠܒܬܪܐ. ܢܐ ممكن ܝܠܗ ܬܪܩܠܬ ܘܢܦܠܬ ܘܠܐ ܡܢܬܬ. ܐܢ ܗܘܝ ܠܘܟ ܐܢܐ ܩܢܘܢ̈ܐ ܫܬܐܣܝ̈ܐ ܕܚܣܝܬ. ܕܝܢܐ ܬܠܬܐ. ܗܘ ܩܕܡܝܐ ܝܠܗ ܗܘܝ ܫܪܝܪܐ ܘܐܨܠܝܐ. ܠܐ ܗܘܬ ܕܒܠܒܢܐ. ܠܐ ܗܘܬ ܥܠܕܝܢܐ. ܠܐ ܗܘܝ ܪܘܚܘܟ ܗܘܝܐ ܫܟܫܟܢܬܐ. ܗܘܝ ܫܪܝܪܐ ܘܐܨܠܝܐ. ܦܝܫܬܐ ܝܠܗ ܐܡܝܪܬܐ، ܡܪܕܘܬܐ ܠܐ ܕܩܪܐ ܐܘܦ ܚܕ دولار ܕܠܐ ܕܐܗܐ ܘܠܝܬܐ، ܕܠܐ ܕܐܗܐ ܕܝܠܝܬܐ. ܡܪܕܘܬܐ، ܝܢ ܡܪܕܘܬܐ، ܠܐ ܕܩܪܐ ܚܕ دولار، ܝܢ ܚܕ ܫܝ ܐܡܪܚ ܠܗ، ܐܢ ܠܐ ܟܟܒܢܬ ܠܗ ܓܢܘܟ ܒܕܐܗܐ ܪܘܚܐ ܕܗܘܬ ܫܪܝܪܐ ܘܗܘܬ ܐܨܠܝܐ ܓܘ ܦܘܠܚܢܘܟ. ܠܐ ܗܘܬ ܕܒܠܒܢܐ ܘܠܐ ܗܘܬ ܕܓܠܐ ܘܠܐ ܗܘܬ ܡܫܦܪܢܐ. ܦܝܫܬܐ ܝܠܗ ܗܘܩܝܬܐ ܒܐܒܗ̈ܬܢ ܘܐܢܐ ܣܝܗܐ ܕܐܗܐ ܡܪܬܝܢܘܬܐ ܦܝܫܬܐ ܝܗܒܠܬܐ ܩܐ ܕܝܢ، ܟܐ ܐܡܪܝ، ܒܘܫ ܨܦܝܝ ܝܠܗ ܕܚܕ ܦܪܨܘܦܐ ܠܐ ܝܕܥ ܩܪܝܬܐ ܘܠܐ ܙܐ ܐܘܦ ܚܕܐ ܡܢ ܐܬܘܬ̈ܐ ܕܐܠܦ ܒܝܬ، ܐܝܢܐ ܗܘܐ ܫܪܝܪܐ ܘܐܨܠܝܐ ܒܚܝܠ ܘܒܐܡܠ. ܗܘܐ ܫܪܝܪܐ ܒܚܝܠ ܘܒܐܡܠ. ܐܢܐ ܣܝܗܐ ܕܐܗܐ ܡܪܬܝܢܘܬܐ ܐܒܗ̈ܬܢ ܝܗܒܢܐ ܩܐ ܕܝܢ. ܩܪܢ ܩܐ ܕܝܘܟܘܢ ܚܕܐ ܓܗܐ ܐܚܪܬܐ. ܒܘܫ ܨܦܝܝ ܝܠܗ ܕܚܕ ܦܪܨܘܦܐ ܠܐ ܝܕܥ ܩܪܝܬܐ ܘܠܐ ܙܐ ܐܘܦ ܚܕܐ ܡܢ ܐܬܘܬ̈ܐ ܕܐܠܦ ܒܝܬ، ܐܝܢܐ ܗܘܐ ܫܪܝܪܐ ܘܐܨܠܝܐ ܒܚܝܠ ܘܒܐܡܠ. ܡܢ ܕܗܘܐ ܝܠܝܦܐ ܟܠܗ ܥܠܡܐ ܘܟܠܗ ܢܝܫܐ، ܐܝܢܐ ܗܘܐ ܕܒܠܒܢܐ ܒܠܒܗ ܘܩܠܒ، ܩܠܒܢܐ ܓܘ ܚܝܘܗ. ܩܠܒܟܝ، ܩܠܝܒܝܐ ܓܘ ܚܝܘܟ. ܗܘܝ ܫܪܝܪܐ ܘܐܨܠܝܐ. ܣܒܒ ܦܝܫܬܐ ܝܠܗ ܐܡܝܪܬܐ ܒܐܒܗ̈ܬܢ، ܙܘܕܐ ܡܢ ܟܠ ܡܢܕܝܢ̈ܐ، ܫܪܝܪܘܬܐ ܥܠܠ ܝܠܗ ܡܢ ܕܘܠܬܐ، ܥܠܠ ܝܠܗ ܡܢ ܡܪܕܘܬܐ، ܘܥܠܠ ܝܠܗ ܡܢ ܟܠ ܚܝܠܐ ܐܪܥܢܝܐ ܘܕܪܓܐ ܘܐܝܩܪܐ. Wow. ܬܢܝܬܐ، ܡܪܬܝܢܘܬܐ، نصيحة ܕܐܒܗ̈ܬܢ ܝܗܒܢܐ ܩܐ ܕܝܢ. ܙܘܕܐ ܡܢ ܟܠ ܡܢܕܝܢ̈ܐ، ܫܪܝܪܘܬܐ، ܝܥܢܝ ܗܘܝ ܫܪܝܪܐ ܘܐܨܠܝܐ، ܙܘܕܐ ܡܢ ܟܠ ܡܢܕܝ، ܫܪܝܪܘܬܐ ܥܠܠ ܝܠܗ ܡܢ ܕܘܠܬܐ، ܥܠܠ ܡܢ ܡܪܕܘܬܐ، ܘܥܠܠ ܡܢ ܟܠ ܚܝܠܐ ܐܪܥܢܝܐ ܘܕܪܓܐ ܘܐܝܩܪܐ. ܚܕ ܦܪܨܘܦܐ ܟܡܐ ܕܐܝܩܪܐ ܡܬܬ ܥܠܗ، ܟܡܐ ܕܬܓܐ ܕܡܠܟܘܬܐ ܡܬܬ ܥܠ ܪܫܗ، ܐܝܢܐ ܐܢ ܝܠܗ ܕܒܠܒܢܐ، ܐܢ ܝܠܗ ܕܓܠܐ، ܐܢ ܝܠܗ ܚܣܬܟܝ. ܚܣܬܟܝ ܩܪܝ ܠܗ؟ ܣܟܬܟܝ، ܚܣܬܟܝ ܗܕܟܐ ܐܡܪܝ ܠܗ. ܐܢ ܝܠܗ ܣܟܬܟܝ، ܐܢ ܝܠܗ ܕܓܠܐ، ܐܝܓܗ ܡܘܕܝ ܦܝܕܐ؟ ܐܢ ܠܐ ܝܠܗ ܫܪܝܪܐ ܘܐܨܠܝܐ ܓܘ ܚܝܘܗ. ܐܝ ܝܠܗ ܗܝ ܚܕ ܡܢ ܩܢܘܢ̈ܐ ܫܬܐܣܝ̈ܐ ܕܚܣܝܬ، ܩܕ ܡܟܡܠܬܐ ܕܘܠܝܬܘܟ ܐܘܡܬܢܝܬܐ. ܗܘܝ ܫܪܝܪܐ ܘܐܨܠܝܐ. ܬܪܝ، ܗܘܝ ܕܟܝܐ ܒܠܒܐ ܘܒܠܫܢܐ. ܣܒܒ ܟܐ ܐܡܪܝ ܐܒܗ̈ܬܢ، ܚܕ ܦܪܨܘܦܐ ܠܐ ܕܟܝܐ ܟܐ ܡܚܪܒ ܠܐܚܪ̈ܢܐ ܕܝܢܐ ܫܘܬܘܦܐ ܡܢܗ. ܚܙܝܬܘܢ ܠܗ؟ من عاشر قوما 20 يوما 40 يوما صار مثله، ܐܡܪܝ. ܚܕ ܐܢܫܐ ܝܠܗ، ܠܐ ܝܠܗ ܕܟܝܐ ܒܕܘܒܪܗ، ܠܐ ܝܠܗ ܕܟܝܐ ܒܠܒܗ، ܟܐ ܡܚܪܒ ܠܗ ܚܒܪ̈ܘܬܗ ܕܐ ܡܢܗ. ܐܗܐ ܡܪܥܐ ܬܦܝܢܐ ܝܠܗ، ܠܒܠܝ ܬܦܐ، ܡܐܟ ܕܐܗܐ swine flu. ܚܕ ܦܪܨܘܦܐ، ܐܒܗ̈ܬܢ ܐܡܝܪܐ ܝܢܐ ܟܐ ܕܡܐ ܠܚܕ ܡܪܥܐ ܩܛܠܢܐ ܕܦܓܪܐ. ܒܘܬ ܕܐܗܐ ܓܪܓ ܦܐܫ ܛܪܝܕܐ ܡܢ ܓܘ ܫܘܬܦܘܬܐ. ܐܝܟ ܚܕ ܓܪܒܢܐ ܕܟܐ ܦܐܫ ܛܪܝܕܐ ܡܢ ܓܘ ܥܠܡܐ ܒܕܥܒܪ. ܐܝܟ ܚܕ ܓܪܒܢܐ. ܐܝܡܢ ܒܚܙܝܐ ܝܬܘܢ ܚܕ ܐܢܫܐ ܠܐ ܝܠܗ ܕܟܝܐ ܒܠܒܐ ܘܒܠܫܢܐ، ܠܫܢܗ ܠܐ ܝܠܗ ܕܟܝܐ، ܟܠܝ ܪܚܩܐ ܡܢܗ. ܟܠܝ ܪܚܩܐ ܡܢ ܗܕܟܐ ܐܢܫ̈ܐ. ܣܒܒ ܗܘ ܡܪܥܐ ܕܐܝܬ ܠܗ ܒܬ ܬܦܬ ܒܝܗ. ܐܝܢܐ ܒܗܦܟܐ ܕܐܗܐ، ܗܘܝ ܕܟܝܐ ܒܠܒܐ ܘܒܠܫܢܐ، ܐܢ ܐܕܝ ܠܐ ܝܬ ܩܢܝܐ ܠܘܟ ܩܐ ܓܢܘܟ، ܗܝ ܥܕܢܐ ܒܬ ܗܘܬ ܡܢܬܝܢܐ ܓܘ ܚܝܘܟ. ܐܝܡܢ ܗܘܬ ܫܪܝܪܐ ܘܐܨܠܝܐ، ܗܘܬ ܕܟܝܐ ܒܠܒܐ ܘܒܠܫܢܐ، ܢܐ ممكن ܝܢ ܢܦܠܬ. ܗܠܒܬ ܙܒܢܢܐܝܬ ܒܬ ܬܪܩܠܬ ܓܘ ܫܘܠܢ̈ܐ ܕܝܘܟ. ܐܝܢܐ ܡܢܬܝܬܐ ܒܬ ܚܙܬ ܒܬܪ ܗܕܐ. ܣܒܒ ܝܘܬ ܫܪܝܪܐ ܘܐܨܠܝܐ. ܬܠܬܐ، ܠܐ ܗܘܝ ܢܦܫܢܝܐ. ܠܐ ܗܘܝ ܐܢܝܐ. ܠܐ ܗܘܝ ܟܠ ܡܢܕܝ ܩܐ ܓܢܘܟ ܐܚܟܝ. ܐܒܗ̈ܬܢ ܐܘܦ ܠܕܐܗܐ ܢܘܩܙܐ ܡܘܠܦܢ ܝܢܐ، ܕܐܡܝܪܐ ܝܢܐ، ܗܘܝ ܗܡܫܐ حاضر، ܠܦܠܚܐ، ܫܩܠܬܐ ܕܚܡ ܒܘܬ ܐܚܪ̈ܢܐ. ܒܘܬ ܐܚܪ̈ܢܐ. ܒܒܘܟ، ܝܡܘܟ، ܐܚܘܢܘ̈ܬܘܟ، ܚܬܘ̈ܬܘܟ ܓܘ ܒܝܬܐ، ܐܢܫ̈ܐ ܕܒܝܬܐ. ܗܘܝ ܠܘܟ ܚܡ ܒܘܬ ܕܝܗܝ. ܠܐ ܗܘܝ ܢܦܫܢܝܐ ܟܠ ܡܢܕܝ ܩܐ ܓܢܘܟ. ܓܫܩ ܥܠ ܕܐܢܝ ܕܝܢܐ ܡܪܙܒܢܘܟ ܓܘ ܟܠܦܬ. ܓܫܩ ܥܠ ܕܐܢܝ ܕܝܢܐ ܡܪܙܒܢܘܟ ܓܘ ܫܘܬܦܘܬܘܟ، ܓܘ ܥܕܬܘܟ. ܐܟܘܠ ܚܡ ܕܐܢܝ ܕܐܘܦ ܙܐ. ܠܐ ܐܚܟܝ ܟܠ ܡܢܕܝ ܗܘܐ ܩܐ ܓܢܘܟ. ܗܘܝ ܡܪܐ ܕܐܕܒ. ܗܘܝ ܡܪܕܐ ܘܢܓܒ. ܗܘܝ ܡܝܩܪܢܐ ܕܐܚܪ̈ܢܐ. ܥܒܘܕ ܦܘܠܚܢܐ ܩܐ ܐܚܪ̈ܢܐ. ܥܒܘܕ ܛܒܬܐ ܩܐ ܐܚܪ̈ܢܐ. ܠܐ ܐܚܟܝ ܩܐ ܓܢܘܟ. ܠܝܬ ܫܟܘܬܐ ܓܘܗ، ܐܢ ܚܕ ܦܪܨܘܦܐ ܟܓܒܢ ܓܢܗ ܒܕܐܢܝ ܩܢܘܢ̈ܐ ܫܬܐܣܝ̈ܐ ܕܚܣܝܬ، ܗܘܬ ܫܪܝܪܐ ܘܐܨܠܝܐ، ܗܘܬ ܕܟܝܐ ܒܠܒܐ ܘܠܫܢܐ، ܘܠܐ ܗܘܬ ܢܦܫܢܝܐ، ܡܢܬܝܬܐ ܒܬ ܚܙܝܬ ܠܗ ܩܘܪܒܐ ܥܕܢܐ. ܐܢܝ ܬܠܬܐ ܡܢܕܝܢ̈ܐ ܝܠܗ ܠܚܡܝ ܩܐ ܚܕ ܦܪܨܘܦܐ ܘܩܐ ܚܕܐ ܐܘܡܬܐ. ܐܢ ܚܕܐ ܐܘܡܬܐ ܟܠܢܐܝܬ ܗܘܐ ܓܘܗ ܫܪܪܐ ܘܐܨܠܝܘܬܐ، ܡܣܡܐ ܒܠܐ ܠܡܢܕܝܢ̈ܐ ܐܨܠܝ̈ܐ، ܠܐ ܐܙܠܐ ܒܬܪ ܡܢܕܝܢ̈ܐ ܕܗܪܝ ܦܘܪܝ. ܐܢ ܚܕ ܡܠܬ ܓܘܗ ܗܘܝܐ، ܗܝ ܡܠܬ ܗܘܝܐ ܕܟܝܬܐ ܒܫܦܪ ܕܘܒܪ̈ܐ ܛܒ̈ܐ، ܘܗܝ ܡܠܬ ܗܕܡ̈ܐ ܕܝܢܐ ܓܘܗ ܟܠ ܚܕ ܠܐ ܦܠܚ ܩܐ ܓܢܗ، ܒܬ ܚܙܝܬܘܢ ܡܢܬܝܬܐ ܩܐ ܕܗܝ ܐܘܡܬܐ. ܠܐܟܐ ܓܘ ܫܘܬܐܣܐ ܒܥܕܢܐ ܕܝܠܢܐܝܬ، ܐܗܐ ܡܐܡܪܐ ܐܢܐ ܩܪܝܢ ܩܐ ܕܝܘܟܘܢ ܪܩܝܬܐ ܕܐܬܘܪ ܡܢ ܓܘ ܟܬܒܐ ܩܕܝܫܐ ܝܠܗ، ܡܢ ܟܬܒܐ ܕܐܫܥܝܐ. ܐܗܐ ܡܐܡܪܐ ܐܢܐ ܪܒܝ ܡܚܒܢܗ، ܣܒܒ ܝܠܗ ܠܚܡܐ ܥܠܢ ܠܐܟܐ ܓܘ ܫܘܬܐܣܐ ܒܝܬ ܢܗܪܝܢ. ܚܕܟܡܐ ܡܢܢ ܚܝܢ ܕܒܝܚܐ ܝܘܚ ܩܐ ܐܘܡܬܢ. ܙܐ ܡܘܕܝ ܝܠܗ ܒܐܡܪܐ ܓܘ ܕܐܗܐ ܟܬܒܐ ܕܐܫܥܝܐ، ܩܦܠܐܘܢ 5 ܓܪܓܐ ܕ4. ܒܐܡܪܐ ܝܠܗ ܡܪܝܐ ܐܠܗܐ ܝܗܒܠܗ ܐܠܝ ܠܫܢܐ ܕܝܠܝܦܐ ܠܝܕܥܝܐ ܘܠܗܝܘܪܐ ܕܐܢܝ ܕܟܟܝܚ̈ܐ ܝܢܐ ܒܗܡܙܡܢ. ܐܠܗܐ ܝܗܒܠܗ ܠܫܢܐ ܕܝܠܝܦܐ ܩܐ ܪܩܝܬܐ ܕܐܬܘܪ. ܠܝܕܥܝܐ ܘܡܗܝܘܪܐ ܩܐ ܕܐܢܝ ܕܟܟܝܚ̈ܐ ܝܢܐ ܡܢ ܗܡܙܡܢ. ܡܪܝܐ ܐܠܗܐ ܝܗܒܠܗ ܐܠܝ ܠܫܢܐ ܕܝܠܝܦܐ ܠܝܕܥܝܐ ܘܡܗܝܘܪܐ ܠܟܟܝܚ̈ܐ ܒܗܡܙܡܢ. ܡܪܝܐ ܐܠܗܐ ܦܬܚ ܠܗ ܐܠܝ ܢܬܐ، ܘܐܢܐ ܠܐ ܗܘܐ ܠܝ ܥܨܝ، ܠܒܬܪܐ ܠܐ ܕܥܪܝ. ܚܨܝ ܝܗܒܠܝ ܠܡܚܝܢ̈ܐ ܘܦܬܝ ܠܫܠܓܢ̈ܐ. ܩܘܪܒܐ ܝܠܗ ܡܟܫܛܢܝ، ܝܥܢܝ ܩܘܪܒܐ ܝܠܗ ܗܘ ܕܦܪܡܝ ܠܝ. ܩܘܪܒܐ ܝܠܗ ܡܟܫܛܢܝ، ܡܢܝ ܝܠܗ ܡܪܐ ܕܕܝܘܢܝ؟ ܩܪܒܢ ܠܟܣܠܝ، ܗܐ ܡܪܝܐ ܐܠܗܐ ܒܬ ܗܝܪܝ. ܡܢܝ ܕܥܒܕ ܠܝ ܓܘܢܗܟܪ؟ ܗܐ ܟܠܗ ܐܝܟ ܓܘܠܐ ܒܬ ܒܠܝ، ܐܟܠܐ ܒܬ ܐܟܠ ܠܗܘܢ. ܐܟܠܐ ܒܬ ܐܟܠ ܠܗܘܢ. ܟܡܐ ܐܢܫ̈ܐ ܕܪܩܘܒܠܝ̈ܐ ܩܝܡܐ ܝܢܐ ܕܪܩܘܒܠ ܕܝܢ ܠܐܟܐ ܓܘ ܫܘܬܐܣܐ ܒܝܬ ܢܗܪܝܢ. ܠܘܡܐ ܘܬܘܗܡܐ ܕܠܐ ܬܝܡܐ ܡܘܬܒܐ ܝܢܐ ܥܠܢ. ܠܐ ܐܚܟܝ ܥܠܢ، ܐܝܢܐ ܥܠ ܐܢܫ̈ܐ ܕܝܢܐ ܦܠܝܚܐ ܒܕܟܝܘܬܐ ܘܨܦܝܘܬܐ ܩܐ ܐܘܡܬܢ ܓܘܗ ܓܘ ܕܪ̈ܐ. ܟܡܐ ܕܪܩܘܒܠܝ̈ܐ ܗܘܝܐ ܝܠܗ. ܓܘܘܒܐ ܕܗܕܟܐ ܐܢܫ̈ܐ، ܩܐ ܗܕܟܐ ܐܢܫ̈ܐ، ܡܬܢܐ ܕܬܘܗܡܐ، ܦܘܡܐ ܕܦܓܐ، ܐܗܐ ܝܠܗ، ܐܗܐ ܡܐܡܪܐ ܝܠܗ. ܩܕ ܩܪܝ ܠܗ ܩܐ ܕܝܝ ܗܡܫܐ. ܩܪܢ ܩܐ ܕܝܘܟܘܢ ܚܕܐ ܓܗܐ ܐܚܪܬܐ. ܡܪܝܐ ܐܠܗܐ ܝܗܒܠܗ ܠܫܢܐ ܕܝܠܝܦܐ ܩܐ ܕܝܝ، ܠܝܕܥܝܐ ܘܠܗܝܘܪܐ ܩܐ ܕܐܢܝ ܟܟܝܚ̈ܐ ܝܢܐ ܒܗܡܙܡܢ. ܡܪܝܐ ܐܠܗܐ ܦܬܚ ܠܗ ܐܠܝ ܢܬܐ، ܘܐܢܐ ܠܐ ܗܘܐ ܠܝ ܥܨܝ، ܠܒܬܪܐ ܠܐ ܕܥܪܝ. ܠܐܟܐ ܓܘ ܫܘܬܐܣܐ ܒܝܬ ܢܗܪܝܢ ܠܝܬܢ ܕܝܪܬܐ ܠܒܬܪܐ. ܘܐܢܐ ܠܐ ܗܘܐ ܠܝ ܥܨܝ، ܠܒܬܪܐ ܠܐ ܕܥܪܝ. ܚܨܝ ܝܗܒܠܝ ܠܡܚܝܢ̈ܐ ܘܦܬܝ ܠܫܠܓܢ̈ܐ. ܩܘܪܒܐ ܝܠܗ ܡܟܫܛܢܝ. ܡܢܝ ܝܠܗ ܡܪܐ ܕܕܝܘܢܝ؟ ܩܪܒܢ ܠܟܣܠܝ. ܡܢܝ ܝܠܗ ܡܪܐ ܕܕܝܘܢܝ؟ ܩܪܒܢ ܠܟܣܠܝ. ܗܐ ܡܪܝܐ ܐܠܗܐ ܒܬ ܗܝܪܝ. ܡܢܝ ܕܥܒܕ ܠܝ ܓܘܢܗܟܪ، ܗܐ ܟܠܗ ܐܝܟ ܓܘܠܐ ܒܬ ܒܠܝ. ܟܐ ܝܢܐ ܐܢܝ ܒܡܬܚܐ ܫܢ̈ܐ ܕܕܒܪ ܕܝܗܘܐ ܟܠܝܐ ܕܪܩܘܒܠ ܕܝܢ؟ ܬܘܙܝ ܠܗ ܠܐ ܡܒܝܘܢܐ. ܟܡܐ ܡܢ ܕܐܢܝ ܠܫܢ̈ܐ ܡܘܪܝܚܐ ܝܢܐ ܥܠܢ؟ ܟܡܐ ܡܢܗ ܡܘܬܗܡܐ ܨܘܢ̈ܐ ܡܘܬܒܐ ܝܢܐ ܥܠܢ؟ ܟܐ ܝܢܐ؟ ܡܐܟ ܓܘܠܐ ܦܝܫ ܠܗܘܢ ܒܠܝܥܐ. ܐܟܠܐ ܩܡ ܐܟܠܐ ܠܗܘܢ. ܐܟܠܐ ܒܬ ܐܟܠ ܠܗܘܢ. ܗܕܟܐ ܚܕܟܡܐ ܡܢܗ ܝܬܝܒܐ ܝܢܐ ܓܘ ܒܝܬܐ، ܐܡܪܐ ܣܪܓܘܢ ܒܪ ܘܐܠܠܗ ܕܘܙ ܝܘܬ. ܐܘܦ ܙܐ ܓܘ ܐܫܥܝܐ ܩܦܠܐܘܢ ܕ5 ܓܪܓܐ 7، ܠܒܐ ܦܝܫܐ ܝܠܗ ܝܗܒܐ ܩܐ ܕܐܢܝ ܕܠܘܡܐ ܦܐܫ ܡܘܬܒܐ ܥܠܝܗܝ. ܐܡܪܐ ܠܐ ܙܕܥܝܬܘܢ ܡܢ ܠܘܡܐ. ܐܡܪܐ ܫܡܥܡܘܢ ܐܠܝ، ܐܠܗܐ ܝܠܗ ܒܐܡܪܐ. ܓܘ ܐܫܥܝܐ ܩܦܠܐܘܢ ܕ5 ܓܪܓܐ 7. ܐܡܪܐ ܫܡܥܡܘܢ ܐܠܝ، ܝܕܥܢ̈ܐ ܕܙܕܝܩܘܬܐ. ܠܐ ܙܕܥܝܬܘܢ ܡܢ ܠܘܡܐ ܕܐܢܫ̈ܐ، ܡܢ ܓܘܪܒܐ ܠܐ ܦܝܫܝܬܘܢ ܬܒܝܪ̈ܐ. ܣܒܒ ܐܝܟ ܓܘܠܐ ܒܬ ܐܟܠ ܠܗܘܢ ܐܟܠܐ، ܘܐܝܟ ܥܡܪܐ ܒܬ ܐܟܠ ܠܗܘܢ ܡܪܥܬܐ. ܬܢܝܬܐ ܠܗܘܢ. ܐܗܐ ܝܠܗ ܨܦܝܝ ܩܐ ܕܐܢܝ ܦܪ̈ܨܘܦܐ ܕܠܘܡܐ ܝܬܒ ܥܠܝܗܝ، ܝܢ ܒܢܗܩܘܬܐ. ܚܕܟܡܐ ܦܪ̈ܨܘܦܐ ܡܬܝ ܠܘܡܐ ܥܠ ܐܢܫ̈ܐ ܟܐܢ̈ܐ ܘܙܕܝܩ̈ܐ. ܓܘܘܒ ܕܐܢܝ ܐܢܫ̈ܐ ܟܐܢ̈ܐ ܘܙܕܝܩ̈ܐ ܩܐ ܕܐܢܝ ܡܬܢ̈ܐ ܕܠܘܡܐ، ܐܢܝ ܒܘܚܬܢܟܝ̈ܐ، ܐܗܐ ܝܠܗ. ܐܫܥܝܐ ܩܦܠܐܘܢ 5 ܓܪܓܐ 7. ܫܡܥܡܘܢ ܐܠܝ، ܐܠܗܐ ܒܐܡܪܐ ܝܠܗ، ܝܕܥܢ̈ܐ ܕܙܕܝܩܘܬܐ. ܠܐ ܙܕܥܝܬܘܢ ܡܢ ܠܘܡܐ ܕܐܢܫ̈ܐ، ܘܡܢ ܓܘܪܒܐ ܠܐ ܦܝܫܝܬܘܢ ܬܒܝܪ̈ܐ ܝܢ ܫܡܝܛܐ. ܣܒܒ ܐܝܟ ܓܘܠܐ ܒܬ ܐܟܠ ܠܗܘܢ ܐܟܠܐ، ܘܐܝܟ ܥܡܪܐ ܒܬ ܐܟܠܐ ܠܗܘܢ ܡܪܥܬܐ. ܝܡܬܢ ܚܬܘ̈ܬܢ ܝܕܥܝ ܡܪܥܬܐ ܡܘܕܝ ܝܠܗ، ܠܐ؟ ܐܝܡܢ ܕܝܠܗ ܓܘ ܓܘܠܐ. ܘܐܘ. ܐܢܐ ܠܐ ܒܝܕܥܝܐ ܐܗܐ ܐܫܥܝܐ ܚܘܪܐ ܕܘܠܗ ܒܕܐܕܝܫܘ ܗܕܟܐ. ܟܬܝܒܝܬܐ ܕܐܠܗܐ ܐܝܬ ܗܘܐ ܠܗ. ܝܢ ܐܘܚܢ ܡܪܬܢܝܘܬܐ ܐܚܪܢܐ، ܢܣܝܗܬܐ ܐܚܪܢܐ ܕܐܒܗ̈ܬܢ، ܐܡܝܢܐܝܬ ܓܪܓ ܐܢ ܢܣܝܗܬܐ ܬܚܪܚ ܠܗܘܢ. ܣܒܒ ܐܗܐ ܝܠܗ ܓܘ ܣܦܪܝܘܬܐ ܕܐܘܡܬܢ. ܩܡܘ ܐܢܝ ܫܘܠܢ̈ܐ ܐܚܢܢ ܠܐܟܐ ܓܘ ܫܬܐܣ ܒܝܬ ܢܗܪܝܢ ܥܒܝܕܐ ܝܘܚ ܘܐܚܪܢܐ ܥܒܝܕܐ ܝܢܐ، ܕܝܢܐ ܡܛܝܐ ܛܥܘܢܝܬ̈ܐ ܒܣܝܡ̈ܐ ܩܐ ܐܘܡܬܐ ܐܬܘܪܝܬܐ، ܡܢ ܣܒܒ ܫܡܝܥܐ ܝܢܐ ܐܗܐ ܩܠܐ ܕܗܘܪ ܕܝܡܐ ܐܬܘܪ، ܕܝܠܗ ܒܐܡܪܐ: ܢܦܠܬܐ ܝܘܢ ܐܢܐ ܠܒܝܫܬܝ ܐܘܠܨܢ̈ܐ، ܪܘܦܝ ܝܢܐ ܚܙܡܝ ܘܫܒܝܩܝ ܝܕܥܢ̈ܐ. ܗܘܝܬܐ ܝܘܢ ܢܟܦܬܐ ܦܝܫܬܐ ܠܬܪܥܢ̈ܐ، ܠܩܠܝ ܢܙܘܢܐ ܡܢܝ ܝܢܐ ܫܡܥܢ̈ܐ؟ ܠܐ ܒܪܐ ܩܠܐ ܕܗܕܟܐ ܗܡܙܡܝܬ̈ܐ ܫܡܝܥܐ ܝܘܚ ܓܘ ܢܬܝܬ̈ܐ ܕܟܠܢ، ܐܚܢܢ ܠܐܟܐ ܓܘ ܫܬܐܣ ܒܝܬ ܢܗܪܝܢ، ܘܐܚܪܢܐ ܡܢ ܐܘܡܬܢܝ̈ܐ ܓܢܒܪ̈ܐ ܓܘ ܐܘܡܬܢ. ܫܡܝܥܐ ܝܢܐ ܐܗܐ ܩܠܐ ܢܙܘܢܐ ܕܐܘܡܬܐ ܐܬܘܪ ܒܕܪܝܐ ܗܘܪܐ ܟܕ ܒܐܡܪܐ: ܢܦܠܬܐ ܝܘܢ ܐܢܐ ܠܒܝܫܬܝ ܐܘܠܨܢ̈ܐ، ܪܘܦܝ ܝܢܐ ܚܙܡܝ ܘܫܒܝܩܝ ܝܕܥܢ̈ܐ. ܗܘܝܬܐ ܝܘܢ ܢܟܦܬܐ ܦܝܫܬܐ ܠܬܪܥܢ̈ܐ، ܠܩܠܝ ܢܙܘܢܐ ܡܢܝ ܝܢܐ ܫܡܥܢ̈ܐ؟ ܐܝܟܐ ܝܠܗ ܣܒܪܐ ܘܐܝܟܐ ܦܘܪܩܢܐ؟ ܡܚܙܝ ܡܢ ܐܘܪܚܐ ܡܫܟܚܢܐ ܐܢܐ. ܒܣܐ ܝܢܐ ܩܬܝ ܚܝ̈ܐ ܕܐܘܠܨܢܐ، ܚܝ̈ܐ ܕܠܐ ܗܝܒܝ ܘܚܝ̈ܐ ܕܥܘܩܢܐ. ܒܣܦܪܢ ܡܢܕܪܫ ܠܪ̈ܚܡܐ ܕܐܠܗܐ. ܚܘܒܐ ܕܒܢܘܢ̈ܝ ܒܠܒܝ ܝܠܗ ܒܠܗܝܐ. ܐܘܦ ܐܢ ܐܣܘܛܐ ܟܕ ܕܥܪܝ ܓܗܐ، ܒܬ ܡܫܟܚܢ ܚܝܠܐ ܘܫܪܝ، ܒܬ ܡܫܟܚܢ ܚܝܠܐ ܘܫܪܝܝ ܒܬ ܠܗܐ. ܗܝܓܗ ܒܬ ܙܡܪܢ ܙܡܪܬܐ ܕܪ̈ܘܚܬܐ. ܒܬ ܓܡܥܝ ܒܢܘܢ̈ܝ ܘܟܠܝ ܠܡܪܙܢܝ. ܒܬ ܚܕܝ ܪ̈ܚܡܝ ܘܫܘܪܝ ܚܙܡܢܝ، ܦܫܡܬܐ ܠܕܫܡܢ ܘܦܨܚܐ ܠܝܕܥܢܝ. ܐܓܪ ܚܕ ܙܡܪܬܐ ܐܘܡܬܢܝܬܐ ܗܘܝܐ، ܗܐ. ܗܕܟܐ ܒܪܩܢܐ ܕܝܡܐ ܐܬܘܪ، ܪܒܐ ܓܗ̈ܐ ܫܡܝܥܐ ܝܘܚ ܓܘ ܢܬܝܬ̈ܢ. ܐܠܗ ܣܒܒ ܕܠܐ ܪܒܐ ܦܘܝܕܐ ܡܢ ܕܐܢܝ ܫܘܠܢ̈ܐ ܐܘܡܬܢܝ̈ܐ. ܣܒܒ ܒܝܕܥܝܐ ܝܘܚ ܝܡܐ ܐܬܘܪ ܒܣܦܪܐ ܝܠܗ ܠܒܢܘܢ̈ܐ ܟܫܝܪ̈ܐ، ܩܝܡܝ ܕܒܩܝ ܠܗ ܡܢ ܐܝܕܗ ܘܡܡܛܝ ܠܗ ܠܦܘܪܩܢܐ. ܐܢ ܐܢܐ ܫܘܠܐ ܠܐ ܥܒܕܢ ܠܗ، ܐܚܬܘܢ ܓܘ control room ܐܗܐ ܫܘܠܐ ܠܐ ܥܒܕܝܬܘܢ ܠܗ، ܐܚܬܘܢ ܓܫܩܢ̈ܐ ܕܝܬܘܢ ܓܫܘܩܐ ܪܩܝܕܐ ܠܐ ܥܒܕܝܬܘܢ ܐܗܐ ܫܘܠܐ، ܒܣ ܡܢܝ ܕܥܒܕ ܠܗ ܐܗܐ ܫܘܠܐ؟ ܝܬܘܚ ܣܦܪܚ ܠܕܐܢܝ ܣܦܝܢ̈ܐ ܘܐܢܝ ܚܝܢ̈ܐ، ܡܡܛܝ ܠܗ ܐܘܡܬܐ ܠܦܘܪܩܢܐ، ܚܕ ܩܠܐ ܫܒܩܚ ܠܗ ܦܬܝܚܐ ܩܐ ܕܝܗܝ، ܩܕ ܕܪܝ ܒܘܫ ܫܩܠܢ ܒܘܫ ܚܝܘܢܬܐ ܥܒܕܝ ܠܐܘܡܬܢ. ܠܐ ܘܐܠܠܗ، ܪܫܐ ܒܬ ܩܝܣܚ ܠܗ. ܪܫܐ ܒܬ ܩܝܣܚ ܠܗ. ܕܘܠܗ ܠܫܢܐ ܐܬܘܪܝܐ ܗܡܙܘܡܐ ܩܐ ܕܝܢ. ܙܐ ܡܘܕܝ ܝܠܗ ܒܐܡܪܐ؟ ܓܘ ܣܦܪܝܘܬܐ ܕܐܘܡܬܢ ܦܝܫܬܐ ܝܠܗ ܐܡܝܪܬܐ، ܚܕ ܛܝܪܐ ܕܗܘܐ ܓܘ ܐܝܕܐ ܒܘܫ ܨܦܝܐ ܝܠܗ ܡܢ ܬܪܝ ܛܝܪ̈ܐ ܥܠ ܐܝܠܢܐ. ܟܠ ܝܕܥܚ ܠܗ، ܠܐ؟ ܚܕ ܛܝܪܐ ܕܗܘܐ ܓܘ ܐܝܕܘܟ ܒܘܫ ܨܦܝܐ ܝܠܗ ܡܢ ܬܪܝ ܛܝܪ̈ܐ ܕܝܬܝܒܐ ܥܠ ܐܝܠܢܐ ܘܓܘܓܘܝܐ ܬܡܐ. ܗܕܟܐ ܟܠ ܐܬܘܪܝܐ ܠܙܡ ܚܫܒ ܠܗ ܠܫܢܐ ܕܝܡܗ ܘܒܒܗ ܕܓܢܗ ܒܘܫ ܥܠܝܠܐ ܘܛܝܡܢܐ ܡܘܕܒܩܐ ܡܢ ܠܫܢ̈ܐ ܢܘܟܪܝܐ. ܣܒܒ ܗܪ ܚܕ ܒܪܘܢܐ ܠܫܢܐ ܢܘܟܪܝܐ ܠܐ ܡܨܐ ܕܒܩ ܠܫܘܦܐ ܕܚܕ ܒܪܘܢܐ ܐܬܘܪܝܐ ܒܥܝܢܐ ܕܐܒܗ̈ܗ. ܗܕܟܐ ܐܘܦ ܚܕ ܠܫܢܐ ܢܘܟܪܝܐ ܠܐ ܡܨܐ ܫܩܠ ܕܘܟܐ ܕܚܕ ܠܫܢܐ ܐܬܘܪܝܐ ܘܦܐܫ ܡܘܚܒܐ ܒܐܬܘܪ̈ܝܐ. ܒܘܬ ܕܐܗܐ ܠܫܢܐ ܕܝܡܐ ܟܐ ܕܡܐ ܠܗܘ ܛܝܪܐ ܕܗܘܐ ܓܘ ܐܝܕܐ. ܘܐܢܝ ܕܢܘܟܪܝܐ ܝܢܐ، ܐܢܝ ܝܢܐ ܕܝܬܝܒܐ ܥܠ ܐܝܠܢܐ. ܘܟܠ ܕܩܝܩܐ ܕܣܦܪܬܐ ܐܢܝ ܕܝܢܐ ܝܬܝܒܐ ܥܠ ܐܝܠܢܐ ܦܪܚܝ ܘܐܙܠܝ. ܗܘ ܥܕܢܐ ܡܣܒܒ ܟܬܒܝܬܘܢ ܐܢܐ ܣܝܥܬܐ، ܐܝܢܐ ܠܐ ܠܙܡ، ܐܚܬܘܢ ܝܕܥܝܬܘܢ. ܡܕܘ ܝܬܘܢ ܝܬܝܒܐ ܬܡܐ ܕܠܐ ܗܩܐ ܕܠܐ ܙܘܙܐ ܥܒܕܐ ܫܘܠܢ̈ܐ ܒܠܝܠܐ ܒܝܘܡܐ. ܝܠܐ ܠܝܫ ܚܕ ܡܚܝܘ، ܗܐ. ܩܐ ܕܝܘܟܘܢ ܚܕܟܡܐ ܢܨܝܚܬ، ܚܕܟܡܐ ܚܒܪ̈ܢܐ ܕܚܟܝܡܘܬܐ ܝܢ ܥܩܠܕܪܘܬܐ ܕܝܘܢ ܫܩܝܠܐ ܡܢ ܣܦܪܝܘܬܐ ܕܐܘܡܬܢ. ܘܝܡܪܝ ܟܠ ܡܬܠܐ ܕܐܬܘܪܝܐ ܕܘܙ ܝܠܗ. ܠܐ، ܐܚܢܢ ܐܝܬܠܢ ܚܕ ܗܡܙܡܬܐ ܓܘܢܝܬܐ. ܝܡܪܝ ܟܠ ܡܬܠܐ ܕܐܬܘܪܝܐ ܕܘܙ ܝܢܐ. ܚܕ ܒܘܩܪܐ ܦܝܫܐ ܝܗܘܐ ܒܘܩܪܐ ܒܚܕ ܚܟܝܡܐ ܐܬܘܪܝܐ، ܐܡܪܐ ܩܡܘܕܝ ܕܘܣܬ̈ܐ ܒܗܣܢܝܘܬܐ ܟܐ ܚܕܪܝ ܠܕܫܡܢ̈ܐ، ܟܕ ܒܪܒܐ ܥܣܩܘܬܐ ܕܫܡܢ̈ܐ ܟܐ ܗܘܝ ܕܘܣܬ̈ܐ؟ ܐܗܐ ܚܕ سر ܝܠܗ. ܩܡܘܕܝ ܕܘܣܬ̈ܐ ܒܗܣܢܝܘܬܐ ܟܐ ܚܕܪܝ ܠܕܫܡܢ̈ܐ، ܟܕ ܒܪܒܐ ܥܣܩܘܬܐ ܫܬܢܘܬܐ ܕܫܡܢ̈ܐ ܟܐ ܗܘܝ ܕܘܣܬ̈ܐ؟ ܕܬܝܡܘܢ ܐܗܐ puzzle ܫܪܝܡܘܢ ܠܗ. ܐܢܐ ܩܣܡܝ ܩܣܡܬܘ. ܚܟܝܡܐ ܓܘܘܒ ܠܗ، ܚܕ ܚܟܝܡܐ ܐܚܪܢܐ ܐܬܘܪܝܐ. ܐܘܐ، ܐܗܐ ܒܘܩܪܐ ܩܕܡܝܐ ܦܝܫܐ ܒܘܩܪܐ ܚܕ ܡܢ ܥܩܠܕܪ̈ܐ ܕܡܠܬܢ. ܩܡܘܕܝ ܕܘܣܬ̈ܐ ܒܗܣܢܝܘܬܐ ܟܐ ܚܕܪܝ ܠܕܫܡܢ̈ܐ، ܟܕ ܒܪܒܐ ܫܬܢܘܬܐ ܝܢ ܥܣܩܘܬܐ ܕܫܡܢ̈ܐ ܟܐ ܗܘܝ ܕܘܣܬ̈ܐ؟ ܚܕ ܐܚܪܢܐ ܝܬܝܒܐ ܠܕܦܢܐ، ܚܕ ܐܬܘܪܝܐ ܐܚܪܢܐ ܚܟܝܡܐ، ܓܘܘܒ ܠܗ ܐܡܝܪܗ ܩܐ ܕܝܗ: ܗܪ ܐܝܟ ܬܠܚܬܐ ܒܘܫ ܗܣܢܝܐ ܝܠܗ ܡܢ ܒܢܝܬܐ، ܡܚܪܒܬܐ ܝܢ ܚܪܫܬܐ ܒܘܫ ܗܣܢܝܐ ܝܠܗ ܡܢ ܩܢܝܬܐ. ܠܐ، ܠܐ. ܐܘܐ ܓܘܘܒ. ܩܡܘܕܝ ܕܘܣܬ̈ܐ ܒܗܣܢܝܘܬܐ ܟܐ ܚܕܪܝ ܠܕܫܡܢ̈ܐ، ܟܕ ܒܪܒܐ ܥܣܩܘܬܐ ܕܫܡܢ̈ܐ ܟܐ ܗܘܝ ܕܘܣܬ̈ܐ؟ ܗܘ ܐܚܪܢܐ ܐܡܝܪܗ: ܗܪ ܐܝܟ ܬܠܚܬܐ ܒܘܫ ܗܣܢܝܐ ܝܠܗ ܡܢ ܒܢܝܬܐ، ܡܚܪܒܬܐ ܒܘܫ ܗܣܢܝܐ ܝܠܗ ܡܢ ܩܢܝܬܐ. ܝܢ ܡܚܪܒܬܐ ܝܢ ܚܪܫܬܐ، ܘܬܐ ܕܢܦܩܬܐ ܒܘܫ ܗܣܢܝܐ ܝܠܗ ܡܢ ܩܢܝܬܐ. ܐܝ ܒܥܝܐ ܝܠܗ ܚܕܟܡܐ ܬܚܡܢܬܐ ܫܢܐ ܠܗ. ܚܕ ܚܟܝܡܐ ܐܚܪܢܐ ܐܡܝܪܗ: ܚܕܟܡܐ ܡܢ ܕܘܣܬ̈ܐ ܕܡܠܟܐ ܟܐ ܕܡܝ ܠܪܘܡܓܐ ܝܢ ܢܝܙܐ، ܟܐ ܢܛܪܝ ܠܡܠܟܐ ܡܢ ܪܚܩܐ. ܐܚܪܢܐ ܟܐ ܕܡܝ ܠܣܝܦܐ ܕܟܐ ܢܛܪܝ ܠܡܠܟܐ ܡܢ ܩܘܪܒܐ، ܘܕܐܚܪܢܐ ܡܢܗ ܟܐ ܕܡܝ ܠܓܝܪ̈ܐ، ܐܝܡܢ ܕܚܫ ܠܗܘܢ ܐܚܪܢܐ ܠܐ ܕܥܪܝ ܠܒܬܪܐ. ܐܢܐ ܡܡܪܐ ܕܚܡܬܐ ܒܥܝܐ ܠܗܘܢ ܬܢܝܬܐ ܠܗ، ܗܐ. ܡܚܕܘܩܐ ܕܝܗ ܩܫܫܩܢܐ ܗܕܟܐ، ܦܠܘ ܒܬܝܪܐ ܐܡܪܐ ܚܫ ܠܗ ܝܢ ܦܝܫ ܠܗ. ܡܚܝ ܗܘܐ ܚܕ ܓܘܠܐ ܠܐ ܝܠܗ؟ ܐܝܐ ܗܩܐ ܕܓܢܗ ܐܬܘܪܝܐ ܝܠܗ. ܚܕ ܡܢ ܕܐܢܝ ܕܚܫܒܐ ܠܗ ܓܢܗ ܓܢܒܪܐ ܠܐ ܝܠܗ؟ ܐܡܝܪܗ ܠܐ ܐܢܐ ܐܘܦ ܐܢܐ ܛܠܩܐ ܡܚܝ ܠܝ ܓܘܠܐ. ܡܘܕܝ ܠܘܟ؟ ܐܡܪ ܡܚܝܐ ܠܝ ܗܕܟܐ ܦܬܠܝ ܒܠܝ ܩܐ ܕܗܘ ܚܘܪܝ ܐܡܪܝ ܚܫ ܠܗ ܝܢ ܦܝܫ ܠܗ. ܚܕܟܡܐ ܡܢ ܕܘܣܬ̈ܐ ܕܡܠܟܐ، ܐܗܐ ܚܟܝܡܐ ܐܬܘܪܝܐ ܒܐܡܪܐ ܝܠܗ، ܚܕܟܡܐ ܡܢ ܕܘܣܬ̈ܐ ܕܡܠܟܐ ܟܐ ܕܡܝ ܠܪܘܡܓܐ ܝܢ ܢܝܙܐ، ܟܐ ܢܛܪܝ ܠܗ ܡܠܟܐ ܡܢ ܪܚܩܐ. ܢܝܙܐ ܗܘܝ ܪܝܚܐ، ܪܘܡܓܐ ܠܐ ܪܝܚܐ ܗܘܝ. ܐܢܝ ܢܝܙܐ ܟܐ ܢܛܪܝ ܠܗ ܡܠܟܐ ܡܪܐ ܡܢ ܪܚܩܐ. ܐܚܪܢܐ ܟܐ ܕܡܝ، ܐܢܝ ܝܢܐ ܚܒܪ̈ܘܬܐ ܕܡܠܟܐ، ܗܐ. ܚܒܪ̈ܘܬܐ ܕܡܠܟܐ، ܝܗܘܝ ܒܬܗܪ̈ܐ ܦܪ̈ܝܫܐ. ܚܕܟܡܐ ܡܢܗ ܡܓܢܝܙܐ ܝܢܐ، ܟܐ ܢܛܪܝ ܠܗ ܡܠܟܐ ܡܢ ܪܚܩܐ. ܚܕܟܡܐ ܡܢܗ ܟܐ ܕܡܝ ܠܣܝܦܐ، ܟܐ ܢܛܪܝ ܠܗ ܡܠܟܐ ܡܢ ܩܘܪܒܐ. ܐܝܢܐ ܐܝܬܢ ܐܚܪܢܐ ܡܓܝܪ̈ܐ ܝܢܐ، ܓܝܪܐ ܩܫܬܐ. ܗܪ ܕܪܝܐ ܠܘܟ ܓܝܪܐ ܩܝܪܐ ܠܐ ܕܥܪܝ ܠܒܬܪܐ. ܐܢܐ ܕܘܣܬ̈ܐ ܝܢܐ ܕܘܣܬ̈ܐ ܕܗܪܝ ܦܘܪ̈ܐ. ܡܢ ܚܕ ܚܟܝܡܐ ܒܐܬܘܪܝܐ ܒܘܩܪܗܘܢ، ܐܡܝܪܗܘܢ: ܐܝܢܝ ܣܝܥܬܐ ܕܐܢܫ̈ܐ ܟܐ ܒܥܝ ܕܗܘܝ ܗܘܢܢ̈ܐ؟ ܓܘܘܒ ܠܗ: ܕܫܡܢ̈ܝ. ܣܒܒ ܚܕ ܦܪܨܘܦܐ ܗܘܢܢܐ ܠܐ ܡܠܝܙ ܩܘܬܐ ܕܒܝܫܬܐ، ܟܕ ܚܕ ܦܪܨܘܦܐ ܢܙܢ ܠܐ ܡܨܐ ܚܡܠ ܓܢܗ. ܡܘܕ ܡܢ ܡܪܬ ܚܟܡܬܐ ܝܠܗ. ܐܢܬ ܒܣܦܪܐ ܡܢ ܕܐܢܫ̈ܐ ܕܐܡܪ ܗܘܐ ܕܫܡܢܝ. ܠܐ ܝܠܗ؟ ܐܡܝܪܗ ܐܝܢܝ ܣܝܥܬܐ ܕܐܢܫ̈ܐ ܟܐ ܒܥܝܬ ܗܘܝ ܗܘܢܢ̈ܐ؟ ܐܡܝܪܗ ܐܢܐ ܕܫܡܢܝ ܒܥܝܢ ܗܘܝ ܗܘܢܢ̈ܐ. ܣܒܒ ܕܫܡܢܝ ܗܘܝ ܗܘܢܢ̈ܐ، ܚܕ ܦܪܨܘܦܐ ܗܘܢܢܐ ܠܐ ܡܠܝܙ ܩܐ ܥܒܕܬܐ ܕܒܝܫܬܐ، ܟܕ ܚܕ ܦܪܨܘܦܐ ܢܙܢ ܠܐ ܡܨܐ ܚܡܠ ܓܢܗ. ܐܘܦ ܙܐ ܚܕ ܡܢ ܡܪ̈ܬܝܢ ܡܬܘ̈ܬܢ ܕܝܢܐ ܫܒܝܩܗ ܩܐ ܕܝܢ، ܐܡܝܪܐ ܝܢܐ: ܡܚܙܝ ܕܣܬܘܬܐ ܠܟܣ ܦܪܨܘܦܐ ܡܗܘܡܢܐ، ܗܘܝ ܐܝܟ ܚܕ ܕܝܢܐ ܠܟܣ ܦܪܨܘܦܐ ܕܠܐ ܛܒܐ ܝܢܐ ܘܠܐ ܒܝܫܐ، ܐܝܢܐ ܡܚܙܝ ܩܫܝܘܬܐ ܠܟܣ ܦܪܨܘܦܐ ܒܝܫܐ. ܘܐܝܐ ܐܚܢܢ ܥܒܝܕܘܚ ܠܗ ܚܕ ܓܘ 16 ܒܢܗܪܢ. ܣܒܒ ܚܕ نصيحة ܐܒܗܝܬܐ ܝܠܗ ܪܒܐ ܓܘܪܬܐ. ܡܚܙܝ ܕܣܬܘܬܐ ܠܟܣ ܦܪܨܘܦܐ ܡܗܘܡܢܐ، ܗܘܝ ܐܝܟ ܚܕ ܕܝܢܐ ܠܟܣ ܦܪܨܘܦܐ ܠܐ ܛܒܐ ܘܠܐ ܒܝܫܐ، ܐܝܢܐ ܡܚܙܝ ܩܫܝܘܬܐ ܠܟܣ ܚܕ ܦܪܨܘܦܐ ܒܝܫܐ. ܐܘܦ ܙܐ ܚܕ ܡܢ ܐܒܗ̈ܬܢ ܒܘܩܪܐ ܗܘܐ ܚܕ ܒܘܩܪܐ، ܒܘܩܪܐ ܗܘܐ ܐܗܐ ܒܘܩܪܐ، ܐܡܝܪܗ: ܡܢܝ ܝܠܗ ܗܘ ܐܢܫܐ كامل؟ ܚܕ ܐܬܘܪܝܐ ܓܘܘܒ ܗܘܐ ܐܡܝܪܗ: ܗܘ ܕܠܐ ܡܐܬ. Very simple. ܚܒܪܐ ܟܪܝܐ ܘܚܠܝܐ. ܒܘܩܪܐ ܒܘܩܪܐ: ܡܢܝ ܝܠܗ ܗܘ ܐܢܫܐ كامل؟ ܘܐܬܘܪܝܐ ܐܡܝܪܐ ܗܘܐ ܚܕ ܐܢܫܐ كامل ܝܠܗ ܗܘ ܐܢܫܐ ܕܠܐ ܡܐܬ. ܝܥܢܝ ܐܠܗܐ ܡܪܢ ܝܫܘܥ ܡܫܝܚܐ. ܗܡܙܡܚ ܚܕܟܡܐ نصيحة ܕܐܒܗ̈ܬܢ ܕܝܢܐ ܝܗܒܐ ܩܐ ܡܕܒܪ̈ܢܐ ܓܘ ܡܠܬܢ، ܡܕܒܪܢܘܬܐ. ܐܗܐ نصيحة ܗܪ ܒܬ ܚܙܚ ܠܗ ܓܘ ܟܬܒܐ ܩܕܝܫܐ ܓܘ ܡܬܝ ܩܦܠܐܘܢ 23 ܓܪܓܐ ܕ1 ܠ8. ܩܐ ܕܐܢܝ ܡܕܒܪ̈ܢܐ ܕܝܬܒܝ ܥܠ ܟܘܪܣܝܐ ܕܡܕܒܪܢܘܬܐ. ܐܙܝ ܡܘܕܝ ܝܠܗ ܒܐܡܪܐ ܡܪܢ ܝܫܘܥ ܡܫܝܚܐ؟ ܒܐܡܪܐ: ܥܠ ܟܘܪܣܝܐ ܕܡܘܫܐ ܝܬܒ ܠܗܘܢ ܣܦܪ̈ܐ ܘܦܪ̈ܝܫܐ. ܟܠ ܡܢܕܝ ܗܕܟܐ ܕܐܡܪܝ ܠܘܟܘܢ، ܢܛܘܪܘܢ ܘܥܒܘܕܘܢ، ܐܝܢܐ ܐܝܟ ܦܘܠܚܢܐ ܠܐ ܥܒܕܝܬܘܢ. ܣܒܒ ܟܐ ܐܡܪܝ ܘܠܐ ܥܒܕܝ، ܣܒܒ ܟܐ ܐܣܪܝ ܟܪ̈ܬܐ ܝܩܘܪ̈ܐ ܘܥܣܩ̈ܐ ܠܛܥܢܐ، ܘܟܐ ܡܬܒܝ ܥܠ ܪ̈ܘܫܢܐ ܕܒܢܝ̈ܢܫܐ، ܐܝܢܐ ܐܢܝ ܒܨܦܝܗܝ ܠܐ ܒܥܝ ܕܩܪܝ ܒܝܗܝ. ܘܟܠܗ ܦܘܠܚܢܝܗܝ ܟܐ ܥܒܕܝ ܕܦܝܫܝ ܚܙܝܐ ܠܒܢܝ̈ܢܫܐ، ܣܒܒ ܟܐ ܡܦܬܝ ܬܦܠܝܗܝ، ܘܟܐ ܡܪܝܟܝ ܬܟܠܬܝܗܝ ܒܩܛܘܬܝܗܝ، ܘܟܐ ܡܚܒܝ ܪܫܐ ܕܝܬܒܬܐ ܓܘ ܡܫܬܘܝܬ̈ܐ، ܐܢܝ head tables، ܘܟܐ ܡܚܒܝ ܪܫܐ ܟܐ ܡܚܒܝ ܪܫܐ ܕܝܬܒܬܐ ܒܡܫܬܘܝܬ̈ܐ، ܘܪܫܐ ܕܡܘܬܒ̈ܐ ܒܟܢܘܫܝܬ̈ܐ، ܘܫܠܡܐ ܒܫܘܩܐ ܦܝܫܝ ܩܪܝܐ ܡܢ ܐܢܫ̈ܐ ܪܒܝ. ܐܠܐ ܚܕ ܡܪܢ ܗܡܙܘܡܐ ܝܠܗ ܒܘܬ ܕܐܢܝ ܐܢܫ̈ܐ ܕܐܚܟܝ ܡܚܒܝ ܠܗ ܪܫܢܘܬܐ، ܐܚܟܝ ܫܡܐ ܕܪܫܢܘܬܐ ܝܬܒ ܥܠܝܗܝ، ܒܣ ܝܠܗ، ܡܠܝܢܬܐ ܝܠܗ ܩܐ ܕܝܗܝ. ܐܚܟܝ ܫܡܐ ܕܪܫܢܘܬܐ، ܬܓܒܪܢܐ ܡܝܩܪܐ، ܬܓܒܪܢܐ ܡܝܩܪܐ، ܡܕܒܪܢܐ ܡܬܝ ܥܠܝܗܝ، ܒܣ ܝܠܗ ܡܠܝܢܬܐ ܝܠܗ ܩܐ ܕܝܗܝ. ܐܠܗܐ ܘܡܪܢ ܝܫܘܥ ܡܫܝܚܐ ܥܒܕܢ ܒܐܡܪܐ ܗܘܝܡܘܢ ܗܫܝܪ ܡܢ ܗܕܟܐ ܐܢܫ̈ܐ ܒܘܬ ܚܘܒܐ ܕܐܠܗܐ. ܐܠܐ ܓܘ ܡܬܝ 23، ܩܦܠܐܘܢ 23 ܓܪܓܐ ܕ1 ܠ8. ܒܐܡܪܐ: ܥܠ ܟܘܪܣܝܐ ܕܡܘܫܐ ܝܬܒ ܠܗܘܢ ܣܦܪ̈ܐ ܘܦܪ̈ܝܫܐ، ܐܢܝ ܚܒܪ̈ܒܫܝܐ ܕܝܗܘܘ ܐܡܝܢ̈ܐ ܕܪܩܘܒܠ ܕܡܪܢ ܝܫܘܥ ܡܫܝܚܐ. ܩܐ ܕܐܢܝ ܡܘܕܟܪܗ ܡܪܢ ܝܫܘܥ ܡܫܝܚܐ ܒܘܬ ܩܝܡܬܐ ܕܐܬܘܪ، ܐܡܝܪܗ: ܐܢܫ̈ܐ ܢܪ̈ܘܝܐ ܒܬ ܩܝܡܝ ܥܡ ܕܐܗܐ ܕܝܘܢ ܒܬ ܕܝܢܝ ܠܗ. ܒܐܡܪܐ: ܥܠ ܟܘܪܣܝܐ ܕܡܘܫܐ ܝܬܒ ܠܗܘܢ ܣܦܪ̈ܐ ܘܦܪ̈ܝܫܐ. ܟܠ ܡܢܕܝ ܗܕܟܐ ܕܐܡܪܝ ܠܘܟܘܢ، ܢܛܘܪܘܢ، ܐܝܢܐ ܐܝܟ ܦܘܠܚܢܐ ܠܐ ܥܒܕܝܬܘܢ. ܣܒܒ ܟܐ ܐܡܪܝ ܘܠܐ ܥܒܕܝ، ܣܒܒ ܟܐ ܐܣܪܝ ܟܪ̈ܬܐ ܝܩܘܪ̈ܐ ܘܥܣܩ̈ܐ ܠܛܥܢܐ، ܟܐ ܡܬܒܝ ܥܠ ܪ̈ܘܫܢܐ ܕܒܢܝ̈ܢܫܐ، ܐܝܢܐ ܐܢܝ ܒܨܦܝܗܝ ܠܐ ܕܩܪܝ ܒܝܗܝ، ܘܟܠ ܦܘܠܚܢܐ ܟܐ ܥܒܕܝ ܦܝܫܝ ܚܙܝܐ ܠܒܢܝ̈ܢܫܐ، ܣܒܒ ܟܐ ܡܦܬܝ ܬܦܠܝܗܝ، ܘܟܐ ܡܪܝܟܝ ܬܟܠܬܐ ܕܩܛܘܬܝܗܝ، ܝܥܢܝ ܓܟܝܬܐ ܝܪܝܟܐ ܕܝܗܝ، ܘܟܐ ܡܚܒܝ ܪܫܐ ܕܝܬܒܬܐ ܒܡܫܬܘܝܬ̈ܐ، ܘܪܫܐ ܕܡܘܬܒ̈ܐ ܒܟܢܘܫܝ̈ܐ، ܘܫܠܡܐ ܒܫܘܩܐ ܕܦܝܫܝ ܩܪܝܐ ܡܢ ܐܢܫ̈ܐ ܪܒܝ. ܘܒܙܐ ܗܪ ܡܢ ܕܐܢܝ ܐܣܝܐ ܕܝܠܗ ܓܘ ܟܬܒܐ ܩܕܝܫܐ ܐܒܗ̈ܬܢ ܐܡܝܪܐ ܝܢܐ، ܥܡ ܗܕܟܐ ܐܢܫ̈ܐ ܠܐ ܚܝܕܝܬܘܢ ܘܠܐ ܠܐ ܝܕܥܝܬܘܢ ܠܗܘܢ ܐܝܟ ܐܬܘܪ̈ܝܐ. ܡܕܟܐ ܐܢܫ̈ܐ. ܘܡܠܟܐ ܕܘܝܕ ܓܘ ܟܬܒܐ ܩܕܝܫܐ ܩܐ ܗܕܟܐ ܐܢܫ̈ܐ ܒܐܡܪܐ، ܟܬܝܒܐ ܝܠܗ ܒܐܡܪܐ، ܥܡ ܗܕܟܐ ܐܢܫ̈ܐ، ܥܡ عقيمة تتبتل. ܝܥܢܝ ܥܡ ܚܕ ܐܢܫܐ ܕܠܐ ܝܠܗ ܫܪܝܪܐ، ܡܚܝ ܟܪܚܐ ܡܪ ܙܒܢܗ. ܥܡ عقيمة تتبتل. ܐܢܐ ܠܒܠܝ ܝܠܗ ܚܕ ܝܘܡܐ ܛܘܒܬܢܘܬܐ ܕܡܪܝ ܢܪܣܝ، ܕܚܕ ܟܝܕܘ ܠܐܟܐ ܦܬܚܬܐ ܕradio station ܒܝܬ ܢܗܪܝܢ ܝܗܘܐ، ܐܡܪܐ ܡܘܕܟܪܐ ܒܝܢ ܕܐܡܝܪܗ ܚܩܪܗ ܪܒܐ ܒܫܘܬܐܣܐ ܕܒܝܬ ܢܗܪܝܢ. ܐܡܝܪܗ ܐܚܪܢܐ ܡܘܕܝ ܝܘܡ ܒܬܪ ܕܝܪܬܐ ܠܝܬܢ ܠܗ ܒܬܪܐ، ܐܚܟܝ ܠܩܕܡܐ ܚܫܬܐ ܝܠܗ. ܐܡܝܪܗ ܥܡ ܕܐܢܝ ܐܢܫ̈ܐ ܣܛܢܐ ܕܝܢܐ ܩܝܡܐ ܕܪܩܘܒܠ ܕܐܘܡܬܢ، ܒܬ ܥܒܕܚ ܐܝܟ ܚܒܪܐ ܕܡܠܟܐ ܕܘܝܕ ܐܡܝܪܐ ܝܗܘܐ ܩܐ ܕܝܢ، ܥܡ عقيمة تتبتل. ܝܥܢܝ ܥܡ ܐܢܫܐ ܣܛܢܐ ܘܒܝܫܐ ܡܚܝ ܟܪܚܐ ܡܪ ܙܒܢܗ. ܥܡ عقيمة تتبتل. ܫܢ ܕܘܙ ܐܡܪܢ ܚܒܪܐ تتبتل. ܥܡ عقيمة تتبتل، ܐܝܢܐ ܥܡ ܐܢܫܐ ܫܪܝܪܐ، ܐܚܢܢ ܚܝܢ ܒܬ ܕܒܩܚ ܠܗ ܩܐ ܕܝܗ. ܗܕܟܐ ܓܪܓ ܗܘܝܐ ܓܘܢ ܐܚܢܢ ܐܫܘܪ̈ܝܐ. ܥܡ ܐܢܫܐ ܣܛܢܐ ܘܒܝܫܐ، ܐܡܐ ܟܪܚܐ ܡܚܠ ܡܪ ܙܒܢܗ. ܕܠܐ ܐܙܠ ܗܠ ܓܘܟܬܐ. ܩܕ ܗܝ ܒܝܫܬܗ ܐܟܠܐ ܠܗ. ܐܘܡܬܢ ܦܪܩܐ ܡܢܗ. ܐܝܢܐ ܥܡ ܚܕ ܐܢܫܐ ܫܪܝܪܐ، ܚܝܢ ܒܬ ܝܗܒܚ ܠܗ ܩܐ ܕܝܗ. ܗܡܙܡ ܒܬ ܚܝܢ ܘܩܠܗ، ܓܘ ܟܠܗ ܣܦܪ̈ܝܐ ܕܐܘܡܬܢ، ܐܝܬܠܗ ܬܗܪ̈ܐ ܦܪ̈ܝܫܐ ܕܗܡܙܡܝܬ̈ܐ ܘܢܣܝܬ̈ܐ. ܐܬܝܚܢ ܕܐܢܝ ܚܝܢ̈ܐ ܘܥܬܝܬܐ ܓܘ ܐܘܡܬܢ. ܙܘܡ ܓܘ ܟܬܒܐ ܩܕܝܫܐ ܡܘܕܝ ܝܢܐ ܒܐܡܪܐ ܒܘܬ ܕܐܢܝ ܚܝܢ̈ܐ، ܦܠܛܝ ܚܝܢ̈ܐ ܥܠ ܐܘܡܬܐ، ܦܠܛܝ ܚܝܢ̈ܐ ܥܠ ܢܝܫܐ ܕܐܘܡܬܐ. ܐܗܐ ܒܬ ܚܙܝܬܘܢ ܠܗ ܬܗܡܙܘܡܐ ܝܢܐ ܒܣܦܝܢ̈ܐ، ܓܘ ܡܬܝ ܩܦܠܐܘܢ 27، ܓܪܓܐ 3 ܠ6. ܒܐܡܪܐ ܣܦܝܢ̈ܐ ܘܩܠܗ ܓܘ ܟܠ ܐܘܡܬܐ، ܐܕܝܐ ܒܬ ܐܬܝܚܢ، ܗܘ ܡܢܕܝ ܕܝܢܐ ܒܐܡܪܐ ܓܘ Matthew، ܡܬܝ، ܒܘܬ ܝܗܘܕܐ ܣܟܪܝܘܛܐ. ܐܝܢܐ ܣܦܝܢ̈ܐ ܘܩܠܗ ܓܘ ܟܠ ܚܕ ܐܘܡܬܐ، ܟܐ ܣܦܝ ܠܡܠܬܝܗܝ ܘܒܢܝ̈ ܐܘܡܬܝܗܝ ܩܐ ܒܘܬ ܙܘܙ̈ܐ ܘܕܢܘܟܪ̈ܝܐ. ܐܝܟ ܣܦܝܬܐ، ܗܝ ܣܦܝܬܐ ܒܘܫ ܓܘܪܬܐ ܕܗܘܝܬܐ ܝܠܗ ܓܘ ܬܫܥܝܬܐ، ܗܠ ܗܕܝܐ ܝܗܘܐ ܕܝܗܘܕܐ ܣܟܪܝܘܛܐ، ܕܣܘܦܝ ܠܗ ܡܪܢ ܝܫܘܥ ܡܫܝܚܐ. ܘܐܗܐ ܝܗܘܕܐ ܣܟܪܝܘܛܐ ܗܘܝܐ ܝܠܗ ܛܘܦܣܐ ܩܐ ܟܠ ܥܬܝܬܐ ܘܚܝܢܐ ܕܝܢܐ ܩܝܡܐ ܓܘ ܕܘܢܝܐ ܒܡܬܚܐ ܕܕܪܐ ܕܥܒܪ. ܐܡܝܢܐܝܬ ܒܚܙܝܬ ܠܗ ܐܗܐ ܣܦܝܬܐ ܕܝܗܘܕܐ ܣܟܪܝܘܛܐ ܩܐ ܡܫܝܚܐ ܡܘܝܘܢܐ ܐܝܟ example، ܐܝܟ ܛܘܦܣܐ. ܣܒܒ ܝܗܘܕܐ ܣܟܪܝܘܛܐ ܡܘܕܝ ܝܠܗ؟ ܙܘܒܢ ܡܪܢ ܝܫܘܥ ܡܫܝܚܐ ܩܐ 30 ܩܛܥ̈ܐ ܕܙܘܙ̈ܐ ܕܣܐܡܐ. ܦܫܡ ܠܗ ܒܬܪ ܗܕܐ ܩܐ ܕܐܗܐ ܣܦܝܬܗ. ܣܒܒ ܝܕܥ ܠܗ ܩܕ ܣܘܦܝ ܠܗ ܚܕ ܕܡܐ ܙܟܝܐ. ܚܫ ܠܗ ܐܢ ܙܘܙ̈ܐ ܡܘܕܥܪܐ ܠܗ ܩܐ ܕܐܢܝ ܟܗܢ̈ܐ ܕܝܗܘܕܝ̈ܐ. ܐܝܢܐ ܐܢܝ ܐܢ ܙܘܙ̈ܐ ܠܐ ܫܩܝܠܐ ܠܗܘܢ ܠܒܬܪܐ. ܐܡܝܪܗ ܩܐ ܕܐܟܝ ܐܠܢ ܐܢ ܙܘܙ̈ܐ ܫܩܠܚ ܠܗܘܢ. ܚܫ ܠܗ ܙܒܢ ܠܗ ܚܕ ܩܛܥܐ ܕܥܦܪܐ ܕܐܢ ܙܘܙ̈ܐ ܥܒܝܕܐ ܠܗܘܢ ܒܬ ܩܒܪ̈ܘܬܐ ܩܐ ܢܘܟܪ̈ܝܐ. ܝܗܘܕܐ ܣܟܪܝܘܛܐ ܡܘ ܗܘܐ ܠܗ ܐܠܗ؟ ܚܫ ܠܗ ܡܘܚܢܩܐ ܠܗ ܓܢܗ ܒܐܝܕܐ ܕܓܢܗ. ܗܝܓܗ ܝܗܘܕܐ ܣܦܝܢܐ، ܟܕ ܚܙܐ ܠܗ ܦܝܫ ܠܗ ܥܒܝܕܐ ܓܘܢܗܟܪ، ܦܫܡ ܠܗ. ܡܘܕܥܪ ܠܗ ܐܢܝ 30 ܙܘܙ̈ܐ ܕܣܐܡܐ ܠܓܘܪ̈ܢܐ ܕܟܗܢ̈ܐ ܘܠܚܘܪܕܩܢ̈ܐ. ܘܐܡܝܪܗ ܚܛܐ ܠܝ ܕܣܘܦܝ ܠܝ ܕܡܐ ܙܟܝܐ. ܐܝܢܐ ܐܢܝ ܐܡܝܪܗܘܢ ܐܠܗ، ܩܐ ܕܝܢ ܡܘܕܝ؟ ܐܢܬ ܟܐ ܝܕܥܬ. ܘܪܘܦܝ ܠܗ ܠܙܘܙ̈ܐ ܕܣܐܡܐ ܓܘ ܗܝܟܠܐ ܘܫܘܢܝ ܠܗ ܐܙܠ ܠܗ ܘܚܢܝܩܐ ܠܗ ܓܢܗ. ܘܓܘܪ̈ܢܐ ܕܟܗܢ̈ܐ ܫܩܠ ܠܗܘܢ ܙܘܙ̈ܐ ܕܣܐܡܐ ܘܐܡܝܪܗܘܢ ܠܐ ܝܠܗ ܒܕܣܬܘܪ ܕܕܪܚ ܠܗܘܢ ܓܘ ܒܝܬ ܚܙܝܢܐ، ܣܒܒ ܛܝܡܐ ܕܕܡܐ ܝܢܐ. ܥܒܕ ܠܗܘܢ ܪܐܝ ܘܙܒܢ ܠܗܘܢ ܒܝܗ ܚܩܠܐ ܦܚܪܐ ܩܐ ܒܝܬ ܩܒܘܪ̈ܐ ܕܢܘܟܪ̈ܝܐ. ܗܪ ܗܕܟܐ ܓܘ ܡܠܬܐ ܕܝܢ ܕܐ، ܟܠ ܫܩܠ ܙܘܙ̈ܐ ܡܢ ܢܘܟܪ̈ܝܐ، ܣܪܘ ܠܗ ܥܡܬܐ، ܩܐܡ ܕܪܩܘܒܠ ܕܐܘܡܬܗ، ܘܫܩܠ ܠܗ ܚܘܫܒܢܝܗ ܡܢ ܢܘܟܪ̈ܝܐ، ܦܠܛܗ ܒܬ ܗܘܐ ܐܗܐ ܝܗܘܕܐ ܣܟܪܝܘܛܐ، ܚܪܐ ܕܝܗ ܒܕܐܗܐ ܗܕܟܐ. ܘܗܝ ܩܘܡܬܐ ܝܠܗ ܓܘ ܬܫܥܝܬܢ ܕܝܢ ܪܒܐ ܓܗ̈ܐ. ܗܠ ܐܝܬܠܢ ܥܕܢܐ ܩܐ ܕܐܢܝ ܡܬܠ̈ܐ ܠܐ ܝܠܗ؟ ܩܐ ܕܐܢܝ ܐܗܐ ܡܪܬܝܢܘܬܐ، ܐܗܐ نصيحة، ܚܘܪܙܐ ܕنصيحة ܝܠܗ ܡܢ ܣܦܪܝܘܬܐ ܕܐܘܡܬܢ. ܡܢܕܪܫ ܕܥܪܚ ܠܟܬܒܐ ܩܕܝܫܐ ܒܠܫܢܐ ܐܫܘܪܝܐ. ܙܐ ܓܘ ܟܬܒܐ ܕܡܬܠ̈ܐ، Proverbs. ܟܡܐ ܢܨܝܚܬ، ܟܡܐ ܡܪܬܝܢܘܬܐ ܛܝܡܢܬܐ ܐܝܬܢ ܓܘܗ. ܩܐ ܣܒܒ ܓܘ ܡܬܠ̈ܐ ܩܦܠܐܘܢ 12 ܓܪܓܐ ܕ15 ܒܐܡܪܐ: ܐܘܪܚܐ ܕܣܟܠܐ، ܐܘܪܚܐ ܕܣܟܠܐ ܬܪܘܨܐ ܝܠܗ ܒܥܝܢܗ. ܝܥܢܝ ܗܝ ܐܘܪܚܐ ܕܣܟܠܐ ܕܝܠܗ ܒܪܚܫܐ ܐܠܗ، ܟܐ ܚܫܒ ܠܗ ܚܕܐ ܐܘܪܚܐ ܪܒܐ ܨܦܝܝ ܝܠܗ. ܝܥܢܝ ܚܕ ܐܢܫܐ ܣܟܠܐ، ܚܕ ܐܢܫܐ أحمق، ܗܝܟ ܥܕܢܐ ܠܐ ܪܓܫ ܒܣܟܠܘܬܗ، ܒܐܚܡܩܘܬܗ. ܐܘܪܚܐ ܕܣܟܠܐ ܬܪܘܨܐ ܝܠܗ ܒܥܝܢܗ. ܩܡ ܪܒܐ ܟܪܝܐ، ܐܝܢܐ ܡܘܕܝ ܡܥܢܝܐ ܓܘܪܐ ܐܝܬ ܠܗ؟ ܓܘ ܡܬܠ̈ܐ ܩܦܠܐܘܢ 12 ܓܪܓܐ ܕ15: ܐܘܪܚܐ ܕܣܟܠܐ، ܐܘܪܚܐ ܕأحمق ܕܘܙ ܝܠܗ ܒܥܝܢܗ. ܓܘ ܡܬܠ̈ܐ ܩܦܠܐܘܢ ܕ20 ܓܪܓܐ 17. ܐܬܘܬ̈ܐ ܙܥܘܪ̈ܐ ܝܢܐ، ܩܪܢ ܩܐ ܕܝܘܟܘܢ. ܚܠܝܐ ܝܠܗ ܠܐܢܫܐ ܠܚܡܐ ܕܒܘܚܬܢ، ܘܒܬܪ ܗܕܐ ܦܐܫ ܡܠܝܐ ܦܘܡܗ ܚܝܙܐ. ܘܐܗ. ܐܢܝ ܝܢܐ ܩܐ ܕܐܢܝ ܐܢܫ̈ܐ ܕܣܘܕܝܬ̈ܐ ܪܒܐ ܝܠܗ ܡܪܝ ܡܪܐ، 24 ܣܥܬ̈ܐ ܠܬܠܦܘܢ ܝܢܐ، ܒܕܪܝܐ ܒܘܚܬܢܐ ܒܪܢܫܐ خالص. ܩܐ ܕܐܢܝ ܝܠܗ ܐܗܐ ܟܬܝܒܐ ܓܘ ܟܬܒܐ ܕܡܬܠ̈ܐ. ܚܠܝܐ ܝܠܗ ܠܐܢܫܐ ܠܚܡܐ ܕܒܘܚܬܢ، ܘܒܬܪ ܗܕܐ ܦܐܫ ܡܠܝܐ ܦܘܡܗ ܚܝܙܐ. Beware. ܓܘ ܡܬܠ̈ܐ ܩܦܠܐܘܢ 12 ܓܪܓܐ ܕ24. ܐܝܕܐ ܕܡܪܝܐ ܕܩܝܪܐ ܟܐ ܚܟܡܐ، ܘܪܦܝܘܬܐ ܟܐ ܗܘܝܐ ܠܫܘܚܪܐ. Holy smoke. ܐܝܕܐ ܕܡܪܝܐ ܕܩܝܪܐ ܟܐ ܚܟܡܐ، ܘܪܦܝܘܬܐ ܟܐ ܗܘܝܐ ܠܫܘܚܪܐ. ܓܘ ܡܬܠ̈ܐ ܩܦܠܐܘܢ 13 ܓܪܓܐ ܕ15. ܦܪܡܝܬܐ ܨܦܝܝ ܟܐ ܝܗܒܐ ܫܦܩܬ، ܘܐܘܪܚܐ ܕܚܝܢ̈ܐ ܥܣܩܐ ܝܠܗ. ܟܠ ܝܕܘܥܐ ܟܐ ܥܒܕ ܒܝܕܥܬܗ، ܘأحمق ܟܐ ܦܪܣ ܣܟܠܘܬܐ. ܩܨܕ ܒܝܫܐ ܟܐ ܢܦܠ ܒܒܝܫܬܐ، ܘܐܝܙܓܕܐ ܕܡܗܝܡܢܘܬܐ ܒܣܡܬܐ ܝܠܗ. ܠܐܟܐ ܡܬܘܝܐ ܝܢܐ تفاوت ܒܝܠ ܚܕ ܐܢܫܐ خاين، ܚܕ ܐܢܫܐ ܣܟܠܐ أحمق، ܘܚܕ ܐܢܫܐ ܫܪܝܪܐ. ܒܐܡܪܐ ܦܪܡܝܬܐ ܨܦܝܝ ܟܐ ܝܗܒܐ ܫܦܩܬ، ܟܐ ܝܗܒܐ ܪ̈ܚܡܐ. ܦܪܡܝܬܐ ܨܦܝܝ، ܗܐ، ܟܐ ܝܗܒܐ ܫܦܩܬ ܝܢ ܪ̈ܚܡܐ. ܘܐܘܪܚܐ ܕܚܝܢ̈ܐ ܥܣܩܐ ܝܠܗ. ܟܠ ܝܕܘܥܐ ܟܐ ܥܒܕ ܒܝܕܥܬܗ، ܘأحمق ܟܐ ܦܪܣ ܣܟܠܘܬܐ. ܩܨܕ ܒܝܫܐ، ܝܥܢܝ ܐܝܙܓܕܬܐ ܕܒܝܫܬܐ، ܚܕ ܐܢܫܐ messenger، ܡܡܛܐ ܚܒܪܐ. ܩܨܕ ܒܝܫܐ ܟܐ ܢܦܠ ܒܒܝܫܬܗ، ܘܐܝܙܓܕܐ ܕܡܗܝܡܢܘܬܐ ܒܣܡܬܐ ܝܠܗ. ܐܢܫ̈ܐ ܐܢܝ ܡܘܕܝ ܢܨܝܚܬ ܓܘܪܐ ܝܢܐ؟ ܦܪܝܫܐܝܬ ܩܐ ܕܝܢ ܟܪ̈ܣܛܝܢܐ ܕܝܠܦܚ ܠܗܘܢ ܘܦܪܡܚ ܠܗܘܢ ܘܡܟܡܠܚ ܠܗܘܢ. ܐܘܦ ܙܐ ܓܘ ܟܬܒܐ ܕܡܬܠ̈ܐ ܩܦܠܐܘܢ 4، ܕܠܬ، ܓܪܓܐ 13، ܝܗܒܠܢ ܚܕ warning ܩܐ ܕܝܢ، ܟܠܚ ܪܚܩܐ ܡܢ ܐܢܫ̈ܐ ܒܝܫ̈ܐ. ܒܐܡܪܐ ܕܘܩ ܒܡܪܕܘܬܐ ܘܠܐ ܪܦܬ ܠܗ، ܘܠܐ ܐܙܠܬ ܠܩܡܘܟ ܒܐܘܪܚܐ ܕܒܝܫ̈ܐ. ܡܣܠܝ ܝܠܗ، ܠܐ ܥܒܪܬ ܒܝܗ، ܩܠܘܒ ܡܟܣܠܗ ܘܥܒܘܪ. ܫܬܐ ܛܠܒܬܐ ܡܢܢ ܡܚܙܬ ܚܕ ܐܢܫܐ ܒܝܫܐ، ܒܐܡܪܐ ܠܐ ܥܒܪܬ ܒܝܗ، ܝܥܢܝ ܐܘܦ ܡܢ ܕܦܢܗ ܠܐ ܥܒܪܬ. ܩܠܘܒ ܡܢ ܟܣܠܗ ܘܥܒܘܪ. ܕܘܩ ܒܡܪܕܘܬܐ ܘܠܐ ܪܦܬ ܠܗ، ܘܠܐ ܐܙܠܬ ܠܩܡܘܟ ܒܐܘܪܚܐ ܕܒܝܫ̈ܐ. ܡܣܠܝ ܝܠܗ، ܡܣܠܝ ܝܠܗ ܐܗܐ ܐܢܫܐ. ܠܐ ܥܒܪܬ ܒܝܗ، ܩܠܘܒ ܡܢ ܟܣܠܗ ܘܥܒܘܪ، ܣܒܒ ܠܐ ܛܠܥܝ ܐܢ ܠܐ ܥܒܕܝ ܒܝܫܬܐ. ܚܕ ܐܢܫܐ ܒܝܫܐ، ܒܠܝܠܐ ܠܐ ܡܨܐ ܕܡܟ ܪܗܬ ܐܢ ܠܐ ܥܒܕ ܒܝܫܬܐ ܗܘ ܝܘܡܐ. ܝܩܝܬ ܠܗ. ܒܐܡܪܐ ܣܒܒ ܠܐ ܝܕܥܝ، ܠܐ ܛܠܥܝ ܐܢ ܠܐ ܥܒܕܝ ܒܝܫܬܐ. ܘܦܪܬܐ ܝܠܗ ܫܢܬܐ ܐܢ ܠܐ ܡܢܦܠܝ ܚܕ ܐܢܫܐ. ܣܒܒ ܟܐ ܐܟܠܝ ܠܚܡܐ ܕܒܝܫܘܬܐ، ܘܚܡܪܐ ܕܙܠܘܡܝ ܟܐ ܫܬܝ، ܘܐܘܪܚܐ ܕܙܕܝܩܐ ܐܝܟ ܒܗܪܐ ܠܓܠܓܢܐ ܝܠܗ. ܒܐܙܠܐ ܘܒܗܪܘܢܐ ܗܠ ܟܡܠܬܐ ܕܝܘܡܐ. ܐܘܪܚܐ ܕܒܝܫ̈ܐ ܐܝܟ ܚܫܟܐ ܝܠܗ، ܠܐ ܝܕܥܝ ܒܡܘܕܝ ܟܐ ܬܪܩܠܝ. ܐܝܟܐ ܝܬܘܢ، ܐܝܟܐ ܝܬܘܢ ܒܝܫ̈ܐ؟ ܐܘܪܚܐ ܕܒܝܫܐ ܐܝܟ ܚܫܟܐ ܝܠܗ. ܠܐ ܝܕܥܝ ܒܡܘܕܝ ܟܐ ܬܪܩܠܝ. ܐܢ ܒܝܫܐ ܡܪܐ ܣܪܓܘܢ، ܐܢ ܐܢܫ̈ܐ ܩܕܡ ܚܕ ܡܢܕܝܢ̈ܐ ܡܪܐ ܓܘ ܦܬܢ. ܕܫܒܘܩ ܠܢ ܓܘ ܗܠܢ ܐܗܘܠܢ. ܩܐ ܕܐܢܝ ܐܢܫ̈ܐ ܒܝܫ̈ܐ ܓܘ ܡܠܬܢ، ܓܘ ܟܬܒܐ ܕܡܬܠ̈ܐ، Proverbs، ܓܘ ܐܘܪܝܬܐ، ܒܐܡܪܐ ܥܪܩ ܠܗܘܢ ܘܠܝܬ ܢܦܠܢܐ ܒܬܪ ܒܝܫܐ، ܘܙܕܝܩܐ ܐܝܟ ܐܪܝܐ ܟܐ ܗܘܐ ܠܒܢܝܐ. ܒܘܬ ܓܢܗܐ ܕܐܪܥܐ ܪܒܐ ܝܢܐ ܓܘܪ̈ܢܘܗ، ܘܒܢܫܐ ܦܪܡܝܢܐ ܝܕܥܢܐ ܕܘܟܬܐ ܟܐ ܕܝܡܐ. ܝܥܢܝ ܚܕܐ ܕܘܟܬܐ ܕܚܕ ܐܢܫܐ ܦܪܡܝܢܐ ܝܠܗ، ܗܝ ܕܘܟܬܐ، ܗܝ ܫܘܬܦܘܬܐ، ܗܘ ܫܘܬܐܣܐ ܒܕܢܢ، ܝܗܘܐ ܓܘ ܐܝܬܘܬܐ ܒܕܝܡܘܬܐ. ܒܢܫܐ ܦܪܡܝܢܐ ܘܝܕܥܢܐ ܕܘܟܬܐ ܟܐ ܕܝܡܐ. ܚܕܪܢܐ ܒܬܡܝܡܘܬܐ ܟܐ ܦܐܫ ܦܘܪܩܐ، ܘܦܟܝܠܐ ܕܐܘܪ̈ܚܬܐ ܒܬ ܢܦܠ ܒܚܕܐ. ܝܥܢܝ ܐܝܟ ܕܐܡܪܬ ܒܚܕ ܓܗܐ ܒܬ ܢܦܠ. ܚܕܪܢܐ ܒܬܡܝܡܘܬܐ ܟܐ ܦܐܫ ܦܘܪܩܐ، ܘܦܟܝܠܐ ܕܐܘܪ̈ܚܬܐ ܒܬ ܢܦܠ ܒܚܕܐ. ܐܝܬܠܝ ܚܕ ܐܪܒܥܐ ܡܠܘܐ̈ܐ ܐܚܪ̈ܢܐ، ܦܪܩܚ ܠܗܘܢ ܕܐܬܚ ܠܚܘܬܡܐ ܕܐܗܐ ܣܗܡܐ ܕܚܘܪܙܢ. ܡܬܪ ܓܘ ܡܬܠ̈ܐ، ܩܦܠܐܘܢ 8. ܗܡܙܘܡܐ ܝܢܐ ܒܘܬ ܦܪܡܝܬܐ ܘܥܩܠܕܪܘܬܐ، ܟܡܐ ܐܢܢܩܝܬܐ ܝܠܗ ܦܪܡܝܬܐ ܘܥܩܠܕܪܘܬܐ ܩܐ ܚܕ ܐܢܫܐ ܕܗܘܐ ܨܦܝܐ. ܐܗܐ ܥܩܠܕܪܘܬܐ ܗܡܙܘܡܐ ܝܠܗ ܡܢܢ. ܒܐܡܪܐ ܟܐ ܩܪܝܐ ܥܩܠܕܪܘܬܐ ܘܦܪܡܝܬܐ ܝܗܒܐ ܩܠܗ ܒܪܫܐ ܕܕܘܟܢ̈ܐ ܪܡܐ ܥܠ ܐܘܪܚܐ، ܒܕܘܟܬܐ ܕܓܘܕܢ̈ܐ ܟܠܝܬܐ، ܒܕܦܢܐ ܕܕܪ̈ܘܙܐ، ܒܦܘܡܐ ܕܡܕܝܢܬ̈ܐ، ܠܥܒܪܬܐ ܕܬܪ̈ܥܢܐ ܟܐ ܩܘܚܐ. ܦܪܡܝܬܐ ܥܩܠܕܪܘܬܐ ܐܡܝܢܐܝܬ ܟܠܝܬܐ ܝܠܗ ܠܬܪ̈ܥܢܐ، ܠܕܪ̈ܘܙܐ، ܠܛܘܪ̈ܢܐ ܪܡܐ، ܩܘܘܚܐ ܝܠܗ ܘܒܕܪܝܐ ܩܠܐ ܒܒܪܢܫܐ. ܕܐܡܪܐ ܝܠܗ ܩܐ ܕܝܗ: ܐܠܘܟܘܢ ܝܐ ܐܢܫ̈ܐ ܒܩܪܝܐ ܝܘܢ، ܘܩܠܝ ܠܒܢܝ̈ܢܫܐ، ܦܪܡܝܡܘܢ ܦܫܝܛ̈ܐ ܝܕܥܘܬܐ، ܘܐܚܡܩ̈ܐ ܦܪܡܝܡܘܢ ܗܘܢܐ، ܫܡܥܡܘܢ، ܣܒܒ ܕܡܝܩܪܐ ܒܬ ܗܡܙܡܢ. ܒܦܬܚܬܐ ܕܣܦܘ̈ܬܝ ܬܪܘܨܘܬܐ، ܣܒܒ ܣܪܣܬܘܬܐ ܟܐ ܗܓܝ ܫܡܓܝ، ܘܛܡܘܬܐ ܝܠܗ ܠܣܦܘ̈ܬܝ ܒܝܫܘܬܐ، ܒܙܕܝܩܘܬܐ ܝܢܐ ܟܠܗ ܗܡܙܡܢ̈ܐ ܕܦܘܡܝ، ܠܝܬ ܒܝܝ ܦܬܠܐ ܘܦܟܠܐ، ܟܠܗ ܚܒܪܐ ܒܚܫܒܢ ܝܠܗ ܒܫܒܩܢܗ ܠܦܪܡܝܬܐ، ܘܬܘܪܣܝ ܠܡܫܟܚܢܐ ܕܝܕܥܬܐ، ܩܒܠܘܢ ܡܪܕܘܬܝ ܕܠܐ ܣܝܡܐ، ܘܝܕܥܬܐ ܒܘܫ ܡܢ ܕܗܒܐ ܓܘܒܝܐ، ܣܒܒ ܒܘܫ ܨܦܝܐ ܝܠܗ، ܒܘܫ ܨܦܝܝ ܝܠܗ ܥܩܠܕܪܘܬܐ ܡܢ ܡܪ̈ܓܢܝܬܐ، ܘܟܠ ܒܘܣܡܐ ܠܐ ܗܘܝ ܒܪܐ ܒܬܪ ܥܡܗ. ܐܝܐ ܥܩܠܕܪܘܬܐ، ܐܚܪܢܐ ܡܚܝܠܗ ܡܫܚܐ ܒܓܢܗ ܥܩܠܕܪܘܬܐ ܘܦܪܡܝܬܐ. ܩܐ ܒܢܝ̈ܢܫܐ ܒܐܡܪܐ ܐܢܐ ܝܘܢ ܟܠܝܬܐ ܠܬܪ̈ܥܢܐ، ܠܪ̈ܘܡܝܬܐ، ܩܡ ܕܪ̈ܘܙܐ، ܒܕܪܝܐ ܩܠܐ ܘܗܘܪܐ ܒܝܘܟ ܝܐ ܒܪܢܫܐ. ܩܢܝ ܩܐ ܓܢܘܟ ܡܪܕܘܬܐ، ܩܢܝ ܩܐ ܓܢܘܟ ܚܟܝܡܘܬܐ، ܥܩܠܕܪܘܬܐ. ܒܐܡܪܐ ܫܡܥܡܘܢ، ܣܒܒ ܗܡܙܡܝܬ̈ܐ ܐܝܩܪܐ ܒܬ ܗܡܙܡܢ. ܒܦܬܚܬܐ ܕܣܦܘ̈ܬܝ ܐܝܬܢ ܬܪܘܨܘܬܐ، ܕܘܙܘܬܐ. ܘܛܡܘܬܐ ܝܠܗ ܠܣܦܘ̈ܬܝ ܒܝܫܘܬܐ، ܝܥܢܝ ܛܡܘܬܐ ܐܢܐ ܓܘ ܥܩܠܕܪܘܬܐ ܠܐ ܚܙܬ ܛܡܘܬܐ. ܩܒܠܘܢ ܠܗ ܐܗܐ ܡܪܕܘܬܝ ܕܠܐ ܣܝܡܐ، ܕܠܐ ܙܘܙܐ، ܣܒܒ ܒܘܫ ܨܦܝܝ ܝܠܗ ܥܩܠܕܪܘܬܐ ܡܢ ܡܪ̈ܓܢܝܬܐ، ܘܟܠ ܒܘܣܡܐ ܠܐ ܗܘܝ ܒܪܐ ܒܬܪ. ܒܐܡܪܐ ܐܢܐ ܥܩܠܕܪܘܬܐ ܟܐ ܫܪܝܢ ܒܝܕܥܘܬܐ، ܘܝܕܥܬܐ ܕܚܝܠܐ ܟܐ ܡܫܟܚܢ. ܙܕܘܥܬܐ ܕܡܪܝܐ ܟܐ ܣܢܝܐ ܒܝܫܬܐ، ܫܘܒܗܪܐ ܘܪܡܘܬܐ ܘܐܘܪܚܐ ܒܝܫܬܐ، ܘܦܘܡܐ ܕܦܠܝܡܐ، ܦܘܡܐ ܕܐܢܫ̈ܐ ܦܟܝܠܐ، ܟܐ ܣܢܝܢ، ܕܝܢܐ ܪܥܝܐ ܕܗܘܢܐ. ܐܢܐ ܝܘܢ ܦܪܡܝܬܐ، ܒܝܝ ܡܠܟ̈ܐ ܟܐ ܥܒܕܝ ܡܠܟܘܬܐ، ܘܓܘܪ̈ܢܐ ܡܩܘܝ ܙܕܝܩܘܬܐ. ܒܝܝ ܚܟܝܡ̈ܐ ܟܐ ܚܟܡܝ، ܘܢܓܝܒ̈ܐ ܘܟܠ ܕܝܢ̈ܐ ܕܐܪܥܐ. ܐܢܐ ܠܡܚܒܢ̈ܝ ܟܐ ܡܚܒܢ، ܘܩܕܡܢ̈ܐ ܠܟܣܠܝ ܟܐ ܡܫܟܚܝ ܠܝ. ܕܘܠܬܐ ܘܐܝܩܪܐ ܥܡܝ ܝܢܐ، ܡܠܐ ܥܬܝܩܐ ܘܙܕܝܩܘܬܐ. ܨܦܝܝ ܝܠܗ ܛܥܘܢܬܝ ܡܢ ܕܗܒܐ ܘܡܢ ܕܗܒܐ ܨܦܝܐ. ܘܡܚܨܘܠܝ ܡܢ ܣܐܡܐ ܓܘܒܝܐ. ܒܐܘܪܚܐ ܕܙܕܝܩܘܬܐ ܟܐ ܚܕܪܢ، ܒܓܘ ܕܓܕܘܬܐ ܕܕܝܘܢ ܠܡܪܝܘܬܐ، ܝܥܢܝ ܝܗܒܠܝ ܝܪܬܘܬܐ ܠܡܚܒܢ̈ܐ ܡܢܕܝ، ܘܠܐܡܒܪܝ ܡܠܝܢ. ܙܐ ܓܘ ܕܐܗܐ، ܓܘ ܕܐܢܐ ܡܐܡܪ̈ܐ، ܓܘ ܡܬܠ̈ܐ، ܥܩܠܕܪܘܬܐ ܢܦܝܠܐ ܝܠܗ ܒܝܗ، ܠܫܢܐ ܗܡܙܘܡܐ ܝܠܗ ܡܢ ܐܢܫܐ. ܘܦܣܘܩܐ ܐܚܪܝܐ ܒܥܝܢ ܩܪܢ ܩܐ ܕܝܘܟܘܢ. ܡܢܕܪܫ ܒܘܬ ܐܢܫ̈ܐ ܦܫܝܠ̈ܐ ܘܐܚܡܩ̈ܐ ܘܣܟܠ̈ܐ ܟܬܝܒܐ ܝܢܐ ܓܘ ܡܬܠ̈ܐ ܩܦܠܐܘܢ 26. ܒܐܡܪܐ: ܐܝܟ ܬܠܓܐ ܒܩܝܛܐ ܘܐܝܟ ܡܛܪܐ ܒܚܙܕܐ، ܗܕܟܐ ܠܐ ܠܚܡ ܠܐܚܡܩ ܐܝܩܪܐ. ܟܡܐ ܕܘܣܝܠܝܐ. ܚܕ ܐܢܫܐ ܐܚܡܩ ܝܠܗ، ܐܢ ܓܘܠ̈ܐ ܒܘܫ ܫܦܝܪ̈ܐ ܡܠܒܫܬ ܠܗܘܢ ܐܠܗ، ܗܘ ܬܓܐ ܕܡܠܟܘܬܐ ܡܬܬ ܠܗ ܒܪܝܫܗ، ܟܠ ܡܢܕܝ ܕܥܒܕܬ ܩܐ ܫܦܪܢܬ ܠܗ، ܠܐ ܫܦܪܢ ܐܢܫܐ. ܣܒܒ ܗܝ ܐܚܡܩܘܬܐ ܕܝܗ ܠܐ ܠܚܡܐ ܠܕܐܢܝ ܓܘܠ̈ܐ ܝܢ ܐܢܝ ܚܒܪ̈ܢܐ ܕܐܝܩܪܐ ܕܡܬܒܬ ܐܠܗ. ܠܐ ܝܠܗ ܗܕܟ؟ ܒܐܡܪܐ: ܐܝܟ ܬܠܓܐ ܒܩܝܛܐ ܘܐܝܟ ܡܛܪܐ ܒܚܙܕܐ، ܗܕܟܐ ܠܐ ܠܚܡ ܠܐܚܡܩ ܐܝܩܪܐ. ܐܝܟ ܣܦܪܐ، ܦܠܝܛܘܢ، ܐܝܟ ܣܦܪܐ ܠܚܕܪܐ، ܐܝܟ ܣܢܘܢܝܬܐ ܠܦܪܚܐ، ܗܕܟܐ ܠܘܛܬܐ ܕܠܐ ܗܓܬ ܠܐ ܐܬܝܐ. ܩܡܟܝ ܠܣܘܣܐ، ܠܡܐ ܠܚܡܪܐ، ܘܩܛܝܐ ܠܚܨܐ ܕܐܚܡܩ̈ܐ. ܐܢܝ ܡܘܕܝ ܚܒܪ̈ܢܐ ܣܟܪܢܐ ܓܘ ܟܬܒܐ ܩܕܝܫܐ ܐܢܫ̈ܐ. ܐܚܢܢ ܓܢܢ ܗܕܟܐ، ܪܩܝܛܐ ܗܕܟܐ ܚܒܪ̈ܢܐ ܣܟܪܢܐ ܠܐ ܝܘܚ ܡܘܦܠܚܐ. ܐܝܢܐ ܐܠܗܐ ܗܕܟܐ ܚܒܪ̈ܐ ܠܐ ܒܣ ܡܦܠܘܚܐ ܠܐܢܫ̈ܐ ܐܚܡܩ̈ܐ، ܠܚܝܢ̈ܐ، ܠܣܦܝܢ̈ܐ، ܠܣܟܠ̈ܐ. ܒܐܡܪܐ ܝܠܗ: ܐܝܟ ܬܠܓܐ ܒܩܝܛܐ ܘܐܝܟ ܡܛܪܐ ܒܚܙܕܐ، ܗܕܟܐ ܠܐ ܠܚܡ ܠܐܚܡܩ ܐܝܩܪܐ. ܐܝܟ ܣܦܪܐ ܠܚܕܪܐ، ܐܝܟ ܣܢܘܢܝܬܐ ܠܦܪܚܐ، ܗܕܟܐ ܠܘܛܬܐ ܕܠܐ ܗܓܬ ܠܐ ܐܬܝܐ. ܩܡܟܝ ܠܣܘܣܐ، ܠܡܐ ܠܚܡܪܐ، ܘܩܛܝܐ ܠܚܨܐ ܕܐܚܡܩ̈ܐ. ܠܐ ܓܘܒܬ ܠܐܚܡܩ ܐܝܟ ܣܟܠܘܬܗ، ܠܐ ܗܘܝܐ ܕܕܡܬ ܐܠܗ ܐܘܦ ܐܢܬ. ܠܐ ܓܘܒ ܠܐܚܡܩ ܐܝܟ ܣܟܠܘܬܗ، ܠܐ ܗܘܝܐ ܕܕܡܬ ܐܠܗ ܐܘܦ ܐܢܬ. ܓܘܒ ܠܐܚܡܩ ܐܝܟ ܣܟܠܘܬܗ، ܠܐ ܗܘܝ ܕܗܘܐ ܥܩܠܕܪ ܒܥܝܢܗ. ܠܐ ܗܘܝ ܕܗܘܐ ܥܩܠܕܪ ܒܥܝܢܗ. ܘܚܒܪܐ ܐܚܪܢܐ ܡܘܕܝ ܝܠܗ؟ ܒܐܡܪܐ: ܐܝܟ ܟܬܪܢܐ ܕܟܐܦܐ ܒܙܘܦܢܓ، ܗܕܟܐ ܝܠܗ ܗܘ ܕܝܗܒܠ ܠܐܚܡܩ ܐܝܩܪܐ. ܐܢܐ ܙܘܦܢܓ ܠܐ ܝܠܗ ܡܬܬ ܗܘܐ ܠܗ ܗܘ ܟܐܦܐ ܓܘ ܕܗܝ ܡܚܩܫܬܐ ܝܗܘܐ، ܦܪܬܠܬ ܗܘܐ ܠܗ، ܦܪܬܠܬ ܡܚܬ ܗܘܐ ܠܗ ܙܘܦܢܓ. ܒܐܡܪܐ: ܐܝܟ ܟܬܪܢܐ ܕܟܐܦܐ ܓܘ ܙܘܦܢܓ، ܗܕܟܐ ܝܠܗ ܗܘ ܕܝܗܒܠ ܠܐܚܡܩ ܐܝܩܪܐ. ܝܥܢܝ ܝܠܗ no-no ܝܗܒܠܬܐ ܕܐܝܩܪܐ ܩܐ ܐܚܡܩ̈ܐ. ܐܚܟܝ ܟܪܐ ܝܠܗ ܟܠܝܬܐ ܪܚܩܐ ܡܢܗ ܘܠܐ ܦܝܫܝ ܓܘܘܒܐ. ܣܒܒ ܐܝܡܢ ܓܘܘܒܬ، ܡܬܒܬ ܐܝܩܪܐ ܐܠܗ. ܓܘ ܟܬܒܐ ܩܕܝܫܐ ܐܠܗܐ ܒܐܡܪܐ ܐܫܘܪ ܠܐ ܥܒܕܬ ܠܗ. ܠܐ ܓܘܘܒܬ ܠܗܘܢ. ܩܕ ܠܐ ܝܗܒܬ، ܡܬܒܬ ܐܝܩܪܐ ܐܠܗ.